ܐܗܐ ܚܘܪܙܐ ܒܐܬܝܐ ܝܠܗ ܩܐ ܕܝܘܟܘܢ ܡܢ ܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ ܓܘ ܐܘܚܕܢܐ ܕܟܠܝܦܘܪܢܝܐ ܒܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܓܘ ܕܐܗܐ ܣܗܡܐ ܕܚܘܪܙܢ، ܐܝܟ ܡܘܕܟܪܢ ܒܕܪ ܩܐ ܕܝܘܟܘܢ، ܝܠܗ ܚܕ ܚܘܪܙܐ، ܚܕ ܣܗܡܐ ܬܫܥܝܬܢܝܐ ܘܐܘܡܬܢܝܐ. ܩܕܡ ܕܟܠ ܒܥܝܢ ܗܡܙܡܢ ܒܘܬ ܕܐܗܐ ܐܣܘܪܐ ܕܡܘܚܡܕ، ܢܒܝܐ ܕܡܘܫܠܡܢ̈ܐ، ܕܐܝܬ ܗܘܐ ܠܗ ܥܡ ܡܫܬܐܠܢ̈ܐ ܕܥܕܬܐ ܕܡܕܢܚܐ ܕܐܬܘܪܝܬܐ ܝܡܝܬܐ، ܕܒܥܕܢܐ ܝܗܘܐ ܥܒܕܐ ܗܘܐ ܚܠܡܬ ܓܘ ܡܟܐ. ܐܝ ܕܥܪܒܝܐ ܩܪܝ ܠܗ مكة المكرمة. ܓܘܗ ܐܝܬܢ ܗܘ ܪܫܡܐ ܕܥܪܒܝܘܬܐ كعبة. ܗܝ ܕܘܟܬܐ ܕܡܘܚܡܕ ܝܡܪܝ ܥܒܪܗ ܓܘܗ ܗܘ ܟܐܦܐ، ܗܘ ܩܝܐ ܟܘܡܐ ܡܘܝܐ ܠܗ، ܠܐ ܡܕܥ ܡܐܝܟܐ ܡܘܝܐ ܠܗ، ܡܘܬܝ ܠܗ ܬܡܐ. ܐܝܟ ܫܡܝܥ ܠܘܟܘܢ ܓܘ ܚܘܪܙܢ ܕܥܒܪ، ܓܘ ܕܐܗܐ كعبة ܒܥܬܝܩܘܬܐ ܠܝܬ ܗܘܐ، ܠܓܘܕܢܗ ܗܝܟ ܡܢܕܝ ܒܘܬ ܡܘܚܡܕ ܠܐ ܝܢܐ ܟܬܝܒܐ. ܗܠܒܬ ܒܥܒܪܬܐ ܕܕܪܐ ܚܙܝ ܡܘܕܝ ܝܢܐ ܟܬܝܒܐ ܬܡܐ. ܘܐܢܐ ܚܕܐ ܓܗܐ ܡܘܚܙܐ ܠܝ ܩܐ ܕܝܘܟܘܢ ܫܟܠܐ ܕܐܗܐ كعبة ܡܢ ܓܘܗ، ܬܡܐ ܠܝܬܢ ܗܝܟ ܡܢܕܝ. ܐܝܢܐ ܒܕܥܒܪ، ܥܕܢܐ ܕܡܘܚܡܕ، ܐܗܐ كعبة ܐܝܡܢ ܐܬܐ ܠܗ ܠܐܝܬܘܬܐ، ܝܗܘܐ ܚܕܐ ܒܣܓܕܬܐ ܕܨܢܡ̈ܐ، ܐܗܐ كعبة. ܩܕ ܥܪܒܝܐ ܒܗܝ ܥܕܢܐ ܠܝܬ ܗܘܐ ܠܗܘܢ ܗܝܡܢܘܬܐ ܕܡܘܫܠܡܢ̈ܐ. ܟܐ ܣܓܕܝ ܗܘܘ ܠܨܢܡ̈ܐ، ܠܕܐܢܝ ܩܝ̈ܐ، ܠܐ ܡܕܥ ܡܘܕܝ ܟܐ ܣܓܕܝ ܗܘܘ. ܬܡܐ ܡܢ ܒܬܪ ܡܫܝܚܝܘܬܐ ܚܘܠܢܐ، ܥܕܢܐ ܕܡܘܚܡܕ، ܒܚܙܝܬܐ ܓܘ كعبة ܐܝܬ ܗܘܐ ܝܡܪܝ ܫܟܠܐ ܕܡܫܝܚܐ ܘܫܟܠܐ ܕܡܪܬܝ ܡܪܝܡ. ܘܟܬܝܒ̈ܬܐ ܐܝܬ ܗܘܐ ܓܘܗ ܒܠܫܢܐ ܐܫܘܪܝܐ. ܐܝܟ ܚܩܝܐ ܠܝ ܗܩܝܬ ܩܐ ܕܝܘܟܘܢ ܓܘ ܚܘܪܙܢ ܕܥܒܪ، ܚܕܐ ܓܗܐ ܡܘܚܡܕ ܒܐܬܝܐ ܝܠܗ ܥܒܪܐ ܝܠܗ ܓܘ ܐܗܐ كعبة، ܒܚܙܝܐ ܝܠܗ ܪܒܐ ܫܟܠܐ ܬܡܐ. ܐܡܪܐ ܐܝ ܬܪܘܢܬܐ ܐܝܕܬܗ ܒܫܩܠܐ ܠܗ ܡܬܘܝܐ ܠܗ ܠܫܟܠܐ ܕܡܫܝܚܐ ܘܫܟܠܐ ܕܡܪܬܝ ܡܪܝܡ. ܩܐ ܕܐܢܝ ܣܢܕܢ̈ܐ ܕܝܗ ܐܡܪܐ ܠܗ ܟܠ ܐܢܝ ܫܟܠ̈ܐ ܐܚܪ̈ܢܐ ܫܩܘܠܘܢ ܡܐܟܐ ܪܦܝܡܘܢ ܠܗܘܢ، ܐܚܟܝ ܐܢܝ ܫܟܠ̈ܐ ܕܝܢܐ ܬܚܘܬ ܐܝܕܝ ܚܡܝܬܘܢ ܠܗܘܢ ܓܘ كعبة. ܐܝܐ ܚܕ ܡܢ ܒܟܬܬ̈ܐ ܕܡܘܚܡܕ ܒܘܬ ܕܐܗܐ ܩܕ ܟܬܝܒܬܐ ܝܠܗ، ܘܚܕ ܡܢ ܕܘܣܬ̈ܗ ܫܪܝܪ̈ܐ ܒܘܬ ܕܐܗܐ ܡܣܠܐ ܟܬܝܒܐ ܝܢܐ. ܟܬܒ̈ܐ ܒܬܪ ܡܘܚܡܕ ܡܘܢܝܚ ܠܗ ܐܢܝ ܟܬܒ̈ܐ ܟܬܝܒܐ ܝܢܐ. ܐܗܐ ܡܛܥܢܘܬܐ ܒܪܘܝܚܬܐ ܐܡܝܪܐ ܠܝ ܩܐ ܕܝܘܟܘܢ ܓܘ ܚܘܪܙܢ ܕܥܒܪ. ܗܘ ܟܬܒ ܩܘܠܐ ܕܡܘܚܡܕ، ܡܢ ܩܕܡ ܥܒܪܚ ܓܘ ܕܐܗܐ ܡܣܠܐ ܕܐܢܝ ܡܪܥܝܬ̈ܐ ܕܐܫܘܪ̈ܝܐ ܕܝܢܐ ܦܪܝܫܐ ܓܢܝܗܝ ܡܢ ܥܕܬܢ ܝܡܝܬܐ ܕܡܕܢܚܐ ܕܐܬܘܪ̈ܝܐ، ܘܩܡܘ ܦܪܝܫܐ ܠܗܘܢ ܓܢܝܗܝ، ܘܩܡܘ ܡܛܝܐ ܝܘܚ ܠܕܐܗܐ ܥܕܢܐ ܕܗܕܝܐ، ܩܕ ܐܘܡܬܢ ܐܬܘܪܝܬܐ ܦܝܫܬܐ ܝܠܗ ܦܘܠܝܬܐ ܠܐܪܒܥܐ ܚܡܫܐ ܡܪܥܝܬ̈ܐ ܥܕܬܢܝ̈ܐ. ܩܪܢ ܩܐ ܕܝܘܟܘܢ ܐܗܐ ܟܬܒܐ ܕܡܘܚܡܕ، ܟܬܒ ܩܘܠܐ ܒܟܪܝܬܐ ܗܠܒܬ ܩܪܢ ܩܐ ܕܝܘܟܘܢ. ܝܗܘܐ ܓܘ ܕܪܐ ܕܫܒܥܐ، ܐܝܡܢ ܡܘܚܡܕ ܫܘܪܐ ܠܗ ܡܫܚܘܕܐ ܐܗܐ ܗܝܡܢܘܬܐ ܚܕܬܐ ܕܡܘܫܠܡܢ̈ܐ ܝܢ إسلام. ܐܗܐ ܚܒܪܐ ܕܡܘܫܠܡܢ̈ܐ ܐܝܬ ܠܗ ܡܢ ܫܠܡܬܐ، ܚܒܪܐ ܫܠܡܬܐ، ܝܥܢܝ ܗܘܝܬܐ ܕܛܒܐ ܐܠܐ ܕܐܗܐ ܥܕܬܐ. ܘܚܙܝܬܘܢ، ܐܝ ܗܝܡܢܘܬܐ ܩܕܡܝܬܐ ܕܡܘܫܠܡܢ̈ܐ ܕܡܘܚܡܕ ܒܪܝܐ ܠܗ ܝܗܘܐ ܪܒܐ ܩܘܪܒܐ ܠܡܫܝܚܝܘܬܐ. ܣܒܒ ܩܘܪܐܢ ܩܕܡܝܐ ܦܝܫ ܠܗ ܟܬܝܒܐ ܒܠܫܢܐ ܐܬܘܪܝܐ، ܒܘܪܩܐ ܒܢ ܢܘܦܠ ܘܐܢܝ ܕܝܗܘܐ ܗܝܪܢܐ ܕܡܘܚܡܕ ܝܗܘܐ ܥܕܣ ܠܢܝܢܘܝ، ܫܡܘܐܝܠ ܦܪܣܝܐ، ܣܪܓܝܣ ܒܚܝܪܐ، ܐܢܝ ܝܗܘܐ ܟܠܗ ܐܬܘܪ̈ܝܐ. So ܟܢܝܬܐ ܝܠܗ ܘܪܩܐ ܒܢ ܢܘܦܠ ܕܝܗܘܐ ܚܕ cousin ܕܡܘܚܡܕ، ܝܗܘܐ cousin ܚܕܝܓܐ، ܒܟܬܐ ܕܡܘܚܡܕ، ܐܢܝ ܝܗܘܐ ܬܠܬܐ cousin ܕܐܘܕܠ، ܪܒܐ ܩܘܪܒܐ ܐܘܕܠ. ܘܪܩܐ ܒܢ ܢܘܦܠ ܝܗܘܐ ܐܦܣܩܘܦܐ ܕܡܟܐ، ܕܥܕܬܐ ܡܫܝܚܝܬܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܗܝ ܥܕܢܐ. So ܘܪܩܐ ܒܢ ܢܘܦܠ ܩܡ ܟܠܗ، ܗܡ ܡܢ ܣܘܪܘܬ ܡܘܚܡܕ، ܘܪܩܐ ܒܢ ܢܘܦܠ ܡܘܠܦ ܠܗ ܩܪܝܬܐ ܘܟܬܒܬܐ ܩܡ ܟܠܗ ܒܠܫܢܐ ܐܬܘܪܝܐ. ܣܒܒ ܗܝ ܥܕܢܐ ܥܪܒܝܘܬܐ ܠܝܬ ܗܘܐ ܠܗ ܠܫܢܐ ܕܓܢܗ. ܐܝ ܡܠܠܝ ܗܘܘ، ܡܐܟ ܐܒܗ̈ܬܢ ܩܕܡܝ̈ܐ ܓܘ ܐܓܕ، ܐܝ ܐܚܟܝ ܠܫܢܐ ܐܬܘܪܝܐ، ܠܫܢܐ ܕܐܠܗܐ ܗܡܙܡܝ ܗܘܘ ܠܗ، ܐܝܢܐ ܠܐ ܟܬܒܝ ܗܘܘ ܠܗ. 3800 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ، ܝܥܢܝ 3600 ܫܢ̈ܐ ܒܪܝܐ ܠܗ ܟܬܒܬܐ. ܥܪܒܝܐ ܗܪ ܓܘ ܕܗܝ ܐܗܘܠ ܝܗܘܐ. ܠܫܢܐ ܐܝ ܡܠܠ ܗܘܐ. ܒܘܬ ܗܕܐ ܐܫܘܪ̈ܝܐ، ܐܢܐ ܪܒܢ̈ܐ ܕܐܫܘܪ ܒܪܝ ܠܗܘܢ ܩܐ ܥܪܒܝܐ ܐܗܐ alphabet ܕܝܗ، ܐܗܐ ܟܬܒܬܐ ܕܝܗ. So ܟܢܝܬܐ ܝܠܗ ܘܪܩܐ ܒܢ ܢܘܦܠ، ܗܘ ܩܘܪܐܢ ܩܕܡܝܐ ܕܟܬܒ ܠܗ ܘܪܩܐ ܒܢ ܢܘܦܠ، ܚܙܝܬܘܢ ܡܡܪ̈ܐ ܕܝܢܐ ܓܘܗ ܝܢܐ ܫܩܝܠܐ ܡܢ ܐܘܢܓܠܝܘܢ ܡܪܝ ܡܬܝ، ܗܘ ܕܟܐ ܩܪܚ ܓܢܣܗ ܝܗܘܐ ܐܫܘܪܝܐ. ܝܥܢܝ ܩܘܪܐܢ ܩܕܡܝܐ ܕܟܬܒ ܠܗ ورقة بن نوفل ܘܐܢܝ ܕܝܗܘܐ ܚܕܪ̈ܘܢܗ ܩܐ ܡܘܚܡܕ، ܝܗܘܐ ܒܠܫܢܐ ܐܬܘܪܝܐ. ܘܣܗܡܐ ܙܘܕܐ ܕܡܐܡܪ̈ܐ، ܝܢ ܦܬܓܡ̈ܐ، ܕܝܗܘܐ ܫܩܝܠܐ ܡܢ ܐܘܢܓܠܝܘܢ ܕܡܪܝ ܡܬܝ. ܐܝܐ ܦܝܫܬܐ ܝܠܗ ܗܘܩܝܬܐ ܒܘܬ ܕܝܗ ܓܘ ܪܒܐ ܪܒܐ ܟܬܒ̈ܐ ܕܥܪ̈ܒܝܐ ܘܕܡܘܫܠܡܢ̈ܐ ܐܚܪ̈ܢܐ. ܣܒܒ ܕܐܗܐ ܐܘܪܚܐ ورقة بن نوفل ܘܐܢܝ ܕܝܗܘܐ ܡܪܙܒܢܗ، ܗܘܝܪܗܘܢ ܡܘܚܡܕ، ܕܝܗܘܐ ܚܕ ܓܘܪܐ ܪܒܐ ܕܥܪ̈ܒܝܐ، ܘܗܘ ܓܗ ܫܘܪܐ ܠܗ ܒܐܡܪܐ ܩܕ ܒܬ ܐܬܝܢܐ ܥܠܗ ܓܠܝܢܐ ܒܐܘܪܚܐ ܕܡܠܐܟܐ ܓܒܪܝܠ، ܒܬ ܦܩܕ ܒܝܗ ܓܘ ܚܕ ܡܓܪܐ ܕܗܘܐ ܬܡܐ، ܠܕܐܢܝ ܓܒܢ̈ܐ، ܐܝܡܢ ܝܣܩ ܗܘܐ ܠܕܗܘ ܛܘܪܐ، ܡܓܡܘܫܐ ܣܩ ܠܗ ܠܕܗܘ ܛܘܪܐ ܣܝܢ، ܐܘ ܡܘܚܡܕ ܝܣܩ ܗܘܐ ܓܘ ܚܕ ܡܓܪܐ ܬܡܐ، ܐܡܪܐ ܡܠܐܟܐ ܓܒܪܝܠ ܝܬܒ ܗܘܐ ܬܡܐ، ܟܐ ܬܦܩ ܗܘܐ ܒܡܘܚܡܕ، ܝܗܘܐ ܕܝܗܘܐ ܚܘܫ ܒܝܫܘܬܐ، ܡܘܕܝ ܝܠܗ ܡܠܐܟܐ ܓܒܪܝܠ ܐܢܝ ܓܠܝܢ̈ܐ ܝܐܡܪ ܗܘܐ ܠܗܘܢ ܩܐ ܡܘܚܡܕ. So ܐܝܡܢ ܨܠܝ ܗܘܐ ܡܘܚܡܕ ܡܢ ܕܗܘ ܛܘܪܐ ܝܬܝ ܗܘܐ ܗܘ ܫܓܝܫܐ، ܣܒܒ ܐܝܬ ܗܘܐ ܠܗ ܐܘܦ ܗܘ ܡܓܡܘܫܐ، ܡܘܫܐ ܝܗܘܐ ܦܠܬܟ، ܠܐ ܝܕܥ ܗܘܐ ܗܡܙܘܡܐ. ܐܝܢܐ ܡܘܚܡܕ ܐܝܬ ܗܘܐ ܠܗ ܐܗܐ، ܐܚܢܢ ܩܪܚ ܠܗ ܛܒܠܘ، ܟܐ ܫܢܝ ܗܘܐ. ܐܝܬ ܗܘܐ ܠܗ ܡܪܥܐ ܕܫܢܝܬܐ، ܟܐ ܫܢܝ ܗܘܐ. So ورقة بن نوفل ܗܘܐ ܠܗ ܐܝܟ ܚܕ ܪܒܝ ܘܐܝܟ ܚܕ ܥܨܝܐ، ܝܥܢܝ ܐܝܟ ܚܕ ܕܘܟܬܘܪ ܩܐ ܡܘܚܡܕ. ܘܐܢܝ ܓܠܝܢ̈ܐ ܗܘ ܟܐ ܦܫܩ ܗܘܐ ܠܗܘܢ. ܘܐܝܬܢ ܚܕ ܒܘܩܪܐ ܪܒܐ ܓܘܪܐ، ܚܕ question mark. ܐܢ ܡܘܚܡܕ ܫܪܝܪܐ ܝܗܘܐ ܒܕܐܗܐ ܗܡܙܡܬܐ ܩܕ ܐܢܝ ܓܠܝܢ̈ܐ ܦܝܫܐ ܗܘܐ ܓܠܝܐ ܩܐ ܕܝܗ ܒܡܠܐܟܐ ܓܒܪܝܠ. ܣܒܒ ܗܠ ܐܕܝܐ ܠܝܬܢ archaeological findings، ܝܥܢܝ ܚܕ ܡܢܕܝ ܡܒܝܢܢܐ ܓܘ ܬܫܥܝܬܐ، ܚܕ ܨܠܡܐ، ܚܕ ܡܢܕܝ ܩܕ ܡܙܒܛ ܠܗ ܗܡܙܡܬܐ ܕܡܘܚܡܕ، ܝܢ ܚܕ ܟܬܒܬܐ، ܠܝܬ. ܝܥܢܝ ܟܠ ܐܢܫ̈ܐ ܗܘܡܢܐ ܝܢܐ ܡܘܚܡܕ ܡܘܕܝ ܝܠܗ ܐܡܝܪܐ، that's it. ܠܝܬܢ ܣܒܘܛܝܬ̈ܐ، ܐܝܟ ܕܐܢܝ ܣܒܘܛܝܬ̈ܐ ܒܘܬ ܐܒܗ̈ܬܢ ܩܕܡܝ̈ܐ ܕܝܢܐ ܟܬܝܒܐ ܥܠ ܠܘܚ̈ܐ. ܩܨܐ ܐܘܢܘܡܐ ܐܠܫ، ܗܩܝܬܐ ܕܒܪܝܬܐ، ܗܩܝܬܐ ܕܛܘܦܢܐ. ܠܐ ܝܢܐ ܐܚܟܝ ܒܗܡܙܡܬܐ ܐܬܘܪܝܐ، ܝܢ ܐܚܢܢ ܗܕܝܐ ܕܝܘܚ ܦܠܛܐ ܡܪܐ ܠܕܐܗܐ ܬܫܥܝܬܐ ܫܒܝܚܬܐ ܕܥܡܐ ܐܬܘܪܝܐ. ܐܝܢܐ ܐܢܝ ܥܒܕ̈ܐ ܕܐܒܗ̈ܬܢ ܩܕܡܝ̈ܐ، ܒܬ ܚܙܝܬܘܢ ܐܢ ܠܘܚ̈ܐ ܐܛܝܢܐ ܕܝܢܐ ܦܠܛܐ ܡܢ ܚܘܬ ܐܪܥܐ. ܡܘܚܡܕ ܠܝܬ ܠܗ ܚܕ ܣܒܘܛܘܬܐ ܬܫܥܝܬܢܝܬܐ ܡܙܒܛ ܩܕ ܐܢܝ ܓܠܝܢ̈ܐ ܦܝܫܐ ܝܗܘܐ ܩܐ ܕܝܗ ܒܝܗ ܡܠܐܟܐ ܓܒܪܝܠ. ܐܝܡܢ ܚܕܝܓܐ ܒܟܬܗ ܡܘܢܝܚ ܠܗ، ورقة بن نوفل ܡܘܢܝܚ ܠܗ، ܘܒܬܪ ܕܐܗܐ ܣܪܓܝܣ ܒܚܝܪܐ ܡܘܢܝܚ ܠܗ، ܡܘܚܡܕ ܡܘܝܐ ܠܗ ܫܘܚܠܦܐ ܠܕܐܗܐ ܗܝܡܢܘܬܐ ܕܡܘܫܠܡܢ̈ܐ. ܚܕܟܐ ܒܘܫ ܓܪܝܫܐ ܠܓܒܐ ܕܡܘܫܠܡܢ̈ܐ ܡܢ ܠܓܒܐ ܕܡܫܝܚܝܘܬܐ ܝܗܘܐ. ܩܐ 60 ܫܢ̈ܐ ܡܢ ܒܬܪ ܡܘܚܡܕ ܡܢܝܘܚܐ ܝܠܗ، ܐܗܐ ܩܘܪܐܢ ܩܕܡܝܐ. ܩܘܪܐܢ، ܚܒܪܐ ܕܩܘܪܐܢ ܡܥܢܝܐ ܝܠܗ ܩܪܝܬܐ، قراءة. ܩܘܪܐܢ ܡܥܢܝܐ ܩܪܝܬܐ. So ܐܝܐ ܫܡܐ ܕܩܘܪܐܢ ܐܬܝܐ ܝܠܗ ܡܢ ܚܒܪܐ ܐܬܘܪܝܐ ܩܪܝܬܐ، ܩܘܪܐܢ. 60 ܫܢ̈ܐ ܡܢ ܒܬܪ ܡܘܚܡܕ، ܗܘ ܚܠܝܦܐ ܕܬܠܬܐ، عثمان بن عفان، ܡܘܝܐ ܠܗ ܚܕ ܫܘܚܠܦܐ ܪܒܐ ܓܘܪܐ ܓܘ ܕܐܗܐ ܩܘܪܐܢ ܕܡܘܚܡܕ ܕܝܗܘܐ ܟܬܝܒܐ. ܩܕܡܝܬܐ ܟܠܗ ܬܘܪܓܡ ܠܗ ܠܠܫܢܐ ܥܪܒܝܐ، ܘܡܘܝܐ ܠܗ ܫܘܚܠܦܐ ܕܠܐ ܬܝܡܐ ܓܘܗ. So ܐܗܐ ܩܘܪܐܢ ܕܝܠܗ ܓܘ ܐܝܕܐ ܕܡܘܫܠܡܢ̈ܐ ܗܕܝܐ ܠܐ ܝܠܗ ܗܘ ܩܘܪܐܢ ܕܥܕܢܐ ܕܡܘܚܡܕ. ܩܘܪܐܢ ܕܥܕܢܐ ܕܡܘܚܡܕ ܝܗܘܐ ܚܕ ܩܘܪܐܢ، ܝܗܘܐ ܚܕ ܟܬܒܐ ܩܕܝܫܐ، ܪܒܐ ܐܝܬ ܗܘܐ ܟܐܢܘܬܐ، ܙܕܝܩܘܬܐ، ܫܝܢܐ ܘܫܠܡܐ ܓܘܗ. ܕܝܗܘܐ ܦܝܫܐ ܟܬܝܒܐ ܩܐ ܡܘܚܡܕ ܒورقة بن نوفل ܘܐܢܝ ܦܪ̈ܨܘܦܐ ܐܚܪ̈ܢܐ ܬܡܐ. ܒܥܒܪܬܐ ܕܫܢ̈ܐ ܗܠܒܬ، ܐܝܡܢ ܡܘܚܡܕ ܫܩܠ ܠܗ ܡܕܒܪܢܘܬܐ ܕܡܘܫܠܡܢܘܬܐ، ܗܠ ܗܘܐ ܠܗ ܪܒܐ ܩܘܪܒܐ ܠܥܕܬܐ ܕܡܕܢܚܐ ܕܐܬܘܪ̈ܝܐ. So ܓܘ ܕܪܐ ܕܫܒܥܐ ܡܢ ܩܕܡ ܡܢܝܚ ܗܘܐ ܡܘܚܡܕ، ܬܦܩ ܠܗ ܒܐܦܣܩܘܦܐ، ܫܡܗ ܡܘܕܝ ܝܗܘܐ، ܡܪܝ ܝܘ ܐܠܗܐ. ܝܗܘܐ ܡܘܚܡܕ ܗܠܒܬ ܡܘܢܝܚ ܠܗ 8 ܒܝܪܚܐ ܕܚܙܝܪܢ، ܫܢܬܐ ܕ635. ܡܥܢܐ an Assyrian bishop، ܡܪܝ ܝܘ ܐܠܗܐ، appeared before him to pay tribute for enjoying the liberty of worship. Muhammad wrote an epistle, a letter of protection or an agreement, and gave it to the Assyrian bishop. So ܡܢ ܩܕܡ ܡܝܬ ܗܘܐ ܡܘܚܡܕ، 8 ܒܝܪܚܐ ܕܚܙܝܪܢ، June، ܫܢܬܐ ܕ635 ܡܢ ܒܬܪ ܡܫܝܚܐ، ܐܦܣܩܘܦܐ ܐܫܘܪܝܐ ܕܝܗܘܐ ܒܕܐܗܐ ܥܕܢܐ ܓܘ ܕܐܗܐ ܦܢܝܬܐ ܕܡܟܐ ܘܡܕܝܢܐ، ܫܡܗ ܝܗܘܐ ܡܪܝ ܝܘ ܐܠܗܐ، ܒܬܦܩܐ ܝܠܗ ܒܡܘܚܡܕ ܒܛܥܢܬܐ ܕܡܢܬܐ ܡܢܗ. ܡܢ ܣܒܒ ܐܫܘܪ̈ܝܐ ܝܢ ܬܒܥܢ̈ܐ ܕܥܕܬܐ ܕܡܕܢܚܐ ܒܚܝܐ ܝܗܘܘ ܚܕܐ ܚܝܘܬܐ ܪܒܐ ܒܣܝܡܬܐ، ܚܘܛܠܗ ܡܫܬܐܠܢܘܬܐ ܕܡܘܚܡܕ. ܒܗܝ ܥܕܢܐ ܡܘܚܡܕ ܒܟܬܒܐ ܝܠܗ ܐܗܐ ܟܬܒ ܩܘܠܐ، letter of protection ܝܩܪܐ ܠܗ ܒܠܫܢܐ ܐܢܓܠܣܢܝܐ. ܒܟܬܒܐ ܝܠܗ، ܝܗܒܠܗ ܝܠܗ ܩܐ ܕܐ bishop ܡܪܝ ܝܗܒܠܗ، ܐܦܣܩܘܦܐ ܡܪܝ ܝܗܒܠܗ. ܩܪܢ ܩܐ ܕܝܘܟܘܢ ܒܠܫܢܐ ܐܢܓܠܣܢܝܐ ܩܕ ܐܚܪ̈ܢܐ ܦܪܡܝ ܠܗ ܡܣܠܐ ܒܘܫ ܒܓܡܝܪܘܬܐ. ܐܡܪܐ in the 7th century، ܐܢܐ ܡܛܥܢܝܬ̈ܐ ܗܠܒܬ ܐܢܐ ܟܬܝܒܐ ܝܘܢ ܓܘ ܕܐܗܐ ܟܬܒܐ ܕܝܝ، The Assyrian National Question at the United Nations, A Historical Injustice Redressed. ܐܗܐ ܟܬܒܐ ܒܘܨܡܢ ܗܘܐ ܓܘ ܫܢ̈ܐ 80، ܕܘܪܐ ܕܕܥܒܪ، ܝܠܗ ܟܠܢܐܝܬ ܒܠܫܢܐ ܐܢܓܠܣܢܝܐ، ܐܝܢܐ ܚܕܐ ܬܫܥܝܬܐ ܓܡܝܪܬܐ ܕܐܘܡܬܐ ܐܫܘܪܝܬܐ ܐܝܬܢ ܓܘܗ، ܗܡ ܡܢ ܫܪܝܬܐ ܘܗܠ ܕܘܪܐ ܕ20. ܘܐܗܐ ܟܬܒܐ ܟܬܝܒܐ ܝܢܐ ܒܘܬ ܟܠܫܝܬ̈ܐ، ܚܘܦܛ̈ܐ ܕܐܬܘܪ̈ܝܐ ܓܪܓ ܥܒܕܝ ܠܗܘܢ، ܩܐ ܫܩܠܝ ܠܗܘܢ ܚܩܘܝܬ̈ܐ ܐܘܡܬܢܝ̈ܐ، ܩܘܡܢܝ̈ܐ، ܐܪܥܢܝ̈ܐ، ܓܘ ܐܬܪܐ ܕܒܝܬ ܢܗܪܝܢ ܒܐܘܪܚܐ ܕUnited Nations. ܟܠܗ ܩܢܘܢ̈ܐ ܡܫܡܠܝ̈ܐ ܓܘ ܐܘܚܕܢ̈ܐ ܡܚܝܕ̈ܐ، United Nations، ܕܡܨܚ ܐܚܢܢ ܐܬܘܪ̈ܝܐ ܡܦܠܚܚ ܠܗܘܢ، ܝܢ ܐܢܝ ܐܘܪ̈ܚܬܐ، ܐܢܐ ܟܬܝܒܐ ܝܘܢ ܠܐܟܐ ܓܘ ܕܐܗܐ ܟܬܒܐ. ܘܐܝܬ ܗܘܐ ܠܢ ܚܩܘܬܐ ܓܘ ܕܐܗܐ ܟܬܒܐ ܐܡܪܐ ܝܘܢ، ܣܒܒ ܠܘܬܐ ܕܐܡܘ̈ܬܐ ܗܘܓܝܬܐ ܝܠܗ ܥܠ ܨܒܘܬܐ ܐܘܡܬܢܝܬܐ ܐܬܘܪܝܬܐ ܓܘ ܫܢ̈ܐ ܕ20 ܘ30 ܘ40 ܕܕܘܪܐ ܕܥܒܪ. ܐܢܝ ܚܩܘܝܬ̈ܐ ܐܘܡܬܢܝ̈ܐ ܝܗܘܐ. ܐܝܡܢ ܠܘܬܐ ܕܐܡܘ̈ܬܐ، عصبة الأمم، League of Nations، ܟܠܐ ܠܗ ܡܢ ܥܒܕܘܬܗ، ܗܘ file ܕܐܬܘܪ̈ܝܐ ܠܐ transfer ܥܒܕ ܠܗܘܢ ܩܐ United Nations ܚܕܬܐ. ܒܢܘܪܐ ܦܝܫܠܗ ܡܘܬܝܬܐ ܓܘ ܡܕܝܢܬܐ ܕSan Francisco. ܗܝ ܓܡܥܝܬܐ ܩܕܡܝܬܐ ܕUnited Nations ܫܩܠܗ ܝܬܒܬܐ ܓܘ ܡܕܝܢܬܐ ܕSan Francisco. ܗܘ file ܠܐ transfer ܥܒܕ ܠܗܘܢ ܡܢ League of Nations ܐܠ United Nations. ܐܝܢܐ ܨܒܘܬܐ ܐܘܡܬܢܝܬܐ ܕܦܠܣܛܝܢܝ̈ܐ ܐܫܘܪ ܡܟܡܠ ܠܗܘܢ ܩܐ، ܘܡܢܕܝܢ̈ܐ ܐܚܪ̈ܢܐ transfer ܥܒܕ ܠܗܘܢ، ܐܚܟܝ ܨܒܘܬܐ ܐܘܡܬܢܝܬܐ ܕܐܬܘܪ̈ܝܐ ܠܐ transfer ܥܒܕ ܠܗܘܢ. So ܦܝܫܠܗ ܬܡܐ ܓܘ League، ܓܘ archives، League of Nations. ܐܗܐ ܟܬܒܐ ܕܡܘܚܡܕ، ܐܝܟ ܕܡܕܟܘܪܐ، ܝܠܗ ܗܡܙܘܡܐ ܓܘ ܕܘܪܐ ܕܫܒܥܐ. Assyrian Church came into conflict with the new religion of Islam. ܓܘ ܕܘܪܐ ܕܫܒܥܐ ܗܘܐ، ܡܢ ܒܬܪ ܡܘܚܡܕ ܡܢܝܘܚܐ ܝܠܗ، ܚܕ ܦܘܠܓܐ، ܚܕ ܕܘܪܫܐ ܗܘܝܐ ܝܠܗ ܒܝܠ ܗܝܡܢܘܬܐ ܕܐܣܠܡ ܘܥܕܬܐ ܕܡܕܢܚܐ ܕܐܬܘܪ̈ܝܐ. In the 7th century, the Assyrian church came into conflict with the new religion of Islam. However, Prophet Muhammad and the four caliphs treated the Assyrian Christians much better than they treated the other nations of heathens and Jews. The Assyrians were called the people of the book, and it is no secret that Muhammad himself studied at the Assyrian school in the city of Hira under the guidance of Sargis Bkhira, an Assyrian monk. ܠܐܟܐ ܓܘ ܕܐܗܐ ܟܬܒܐ ܡܕܟܘܪܐ ܝܘܢ ܩܕ ܓܘ ܕܘܪܐ ܕܫܒܥܐ ܗܘܐ، ܐܝܡܢ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܐܬܐ ܠܗ ܓܘ ܦܬܐ ܥܡ ܕܝܢܐ ܕܐܣܠܡ، ܐܗܐ ܕܝܢܐ ܚܕܬܐ ܕܡܘܫܠܡܢ̈ܐ، ܕܘܪܫܐ ܒܪܐ ܠܗܘܢ ܒܝܠ ܬܪܘܢܬܐ. ܐܝܢܐ ܗܪ ܒܐܗܐ ܥܕܢܐ، ܐܫܘܪ̈ܝܐ ܡܫܝܚܝ̈ܐ ܦܝܫܐ ܝܗܘܘ ܩܘܒܠܐ ܒܕܝܢܐ ܕܐܣܠܡ، ܐܝܟ ܚܒܪ̈ܘܬܐ ܕܕܝܢܐ ܕܐܣܠܡ. ܥܕܢܐ ܕܡܘܚܡܕ، ܣܒܒ ܡܘܚܡܕ ܒܝܕܥܝܐ ܝܗܘܐ ܝܘܠܦܢܗ ܡܐܝܟܐ ܝܠܗ ܫܩܝܠܗ. ܒܘܬ ܗܕܐ ܒܘܫ ܡܣܡܝ ܗܘܘ ܡܘܫܠܡܢ̈ܐ ܒܠܐ ܥܠ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܝܢ ܐܫܘܪ̈ܝܐ، ܡܢ ܡܣܡܝ ܗܘܘ ܒܠܐ ܥܠ ܝܗܘܕܝ̈ܐ، ܝܢ ܐܢܝ ܣܓܕܢ̈ܐ ܐܚܪ̈ܢܐ ܕܣܓܕܝ ܗܘܘ ܠܨܢܡ̈ܐ، ܡܠܬ̈ܐ ܐܚܪ̈ܢܐ ܐܝܬ ܗܘܐ ܬܡܐ. The Assyrians were called the people of the book. ܐܬܘܪ̈ܝܐ ܚܕ لقب، ܡܘܚܡܕ ܘܐܢܝ ܡܘܫܠܡܘܬܐ ܗܘܐ ܥܠ ܐܫܘܪ̈ܝܐ، ܝܐܡܪܝ ܗܘܘ ܠܗܘܢ أهل الكتاب، ܝܥܢܝ ܥܡܐ ܕܟܬܒܐ. ܐܘܐ ܡܘܕܝ ܟܬܒܐ ܝܗܘܐ؟ ܟܬܒܐ ܩܕܝܫܐ ܕܐܘܪܝܬܐ ܚܕܬܐ ܕܝܗܘܐ ܒܐܝܕܐ ܕܐܬܘܪ̈ܝܐ ܒܗܝ ܥܕܢܐ. ܝܐܡܪܝ ܠܗܘܢ أهل الكتاب، ܝܢ ܐܢܫ̈ܐ ܕܟܬܒܬܐ، ܝܢ ܐܢܫ̈ܐ ܕܟܬܒܐ. ܕܝܗܘܐ ܒܗܝ ܥܕܢܐ، ܡܪܝ ܡܘܚܡܕ ܩܪܐ ܠܗ ܓܘ ܡܕܪܫܬܐ ܐܬܘܪܝܬܐ ܓܘ ܕܐܗܐ ܡܕܝܢܬܐ ܕܚܝܪܐ، ܕܝܠܗ ܠܥܠ، ܒܚܫܒܢ ܠܥܠ ܡܕܝܢܬܐ ܕܟܘܦܐ ܓܘ ܥܝܪܩ، ܚܝܪܐ، ܡܕܝܢܬܐ ܕܚܝܪܐ. ܠܐ ܝܠܗ ܩܘܪܒܐ ܟܘܦܐ، ܝܠܗ ܢܦܝܠܬܐ ܠܢܗܪܐ ܕܦܘܪܬ. ܩܕ ܡܘܚܡܕ ܓܘ ܕܐܢܝ ܣܦܪ̈ܗ ܠܫܡ، ܡܢ ܡܟܐ ܘܡܕܝܢܐ ܝܐܙܠ ܗܘܐ ܠܫܡ ܣܘܪܝܐ، ܝܥܒܪ ܗܘܐ ܓܘ ܕܐܗܐ ܡܕܝܢܬܐ ܕܚܝܪܐ. ܝܗܘܐ ܚܕܐ ܡܕܝܢܬܐ ܕܐܫܘܪ̈ܝܐ ܒܗܝ ܥܕܢܐ. ܣܪܓܝܣ ܒܚܝܪܐ ܝܗܘܐ ܚܕ ܕܝܪܝܐ، monk، ܓܘ ܕܐܗܐ ܕܘܟܬܐ. So ܡܘܚܡܕ ܩܪܐ ܩܪܝܐ ܝܠܗ ܓܘ ܕܐܗܐ ܡܕܪܫܬܐ ܕܚܝܪܐ، ܥܠ ܐܝܕܬܐ ܕܣܪܓܝܣ ܒܚܝܪܐ. ܣܪܓܝܣ ܒܚܝܪܐ ܝܥܢܝ ܝܗܘܐ ܒܚܪܢܐ، ܡܕܝ ܩܪܐ ܠܗ ܒܚܝܪܐ، ܒܚܪܢܐ ܝܗܘܐ. ܘܚܝܪܐ ܕܐ ܝܠܗ ܚܒܪܐ ܐܬܘܪܝܐ ܝܠܗ ܚܝܪܐ. ܡܘܚܡܕ ܓܘ ܕܐܗܐ ܟܬܒܐ ܒܟܬܒܢ، ܡܢ ܩܪܝܐ ܝܠܗ ܓܘ ܕܐܗܐ ܡܕܪܫܬܐ ܓܘ ܡܕܝܢܬܐ ܕܚܝܪܐ ܥܠ ܐܝܕܐ ܚܘܬ ܪܥܝܢܐ ܕܣܪܓܝܣ ܒܚܝܪܐ. There are countless stories of early contacts between Muhammad or his disciples with the Assyrians, whom he called Nasara, ܝܢ Nazarenes. ܐܝܬܢ ܐܡܐ ܕܚܩܬܐ ܓܘ ܬܫܥܝܬܐ ܦܝܫܐ ܝܢܐ ܟܬܝܒܐ ܒܘܬ ܝܣܘܪܐ ܕܡܘܚܡܕ ܐܝܬ ܗܘܐ ܠܗ ܡܢ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܡܪܚ ܠܗ ܡܢ ܐܫܘܪ̈ܝܐ. ܘܐܢܝ خلفاء ܕܝܗ ܕܐܝܬ ܗܘܐ ܠܗ ܐܗܐ ܝܣܘܪܐ ܚܘܡܝ ܠܗܘܢ ܒܝܠ ܕܝܢܐ ܕܐܣܠܡ ܘܕܝܢܐ ܝܢ ܡܫܠܡܢ̈ܐ ܘܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܘܡܘܚܡܕ ܘܐܢܝ ܬܚܠܘܦܐ ܕܝܗ ܩܐ ܐܫܘܪ̈ܝܐ ܟܐ ܩܪܝ ܗܘܘ ܠܗܘܢ نصارى. ܡܬܐ ܕܢܨܪܬ ܕܡܫܝܚܐ ܗܘܐ ܠܗ ܓܘܗ، ܝܢ ܒܠܫܢܐ ܐܢܓܠܣܢܝܐ ܩܪܝ ܠܗܘܢ Nazarenes، ܟܐ ܩܪܝ ܠܗܘܢ Nazarenes. In the early times, Quran was not the cause of Christian persecutions. However, politics and personal ambitions should not be confused with religion. Before the Prophet Muhammad died in June 8th, 635 AD, an Assyrian bishop, ܡܪܝ ܝܘܐܠܗܐ, appeared before him to pay tribute for enjoying the liberty of worship. ܓܘ ܕܐܗܐ ܦܣܘܩܐ ܐܡܪܢ ܩܕ ܓܘ ܕܐܢܝ ܫܢ̈ܐ ܩܕܡܝ̈ܐ ܕܡܫܠܡܢܘܬܐ ܩܘܪܐܢ ܠܐ ܝܗܘܐ ܥܠܬܐ ܕܩܛܠܐ ܝܢ ܓܕܫܐ ܕܝܗܘܐ ܒܐܬܝܐ ܠܡܫܠܡܢ̈ܐ. ܣܒܒ ܗܝ ܥܕܢܐ ܩܘܪܐܢ ܗܝܟ ܡܢܕܝ ܠܝܬ ܗܘܐ ܓܘܗ ܕܡܘܚܡܕ ܝܗܘܐ ܦܘܩܕܢܐ ܩܐ ܡܘܚܡܕܝ̈ܐ ܝܢ ܡܫܠܡܢ̈ܐ ܕܩܛܠܝ ܗܘܘ ܠܗܘܢ ܡܫܝܚܝ̈ܐ، ܡܚܪܒܝ ܗܘܘ ܠܗܘܢ ܥܘܡܪ̈ܢܐ ܕܝܪ̈ܐ، ܗܝܟ ܡܢܕܝ ܠܝܬ ܗܘܐ. ܝܗܘܐ ܚܕ ܩܘܪܐܢ ܟܬܝܒܐ ܓܘ ܠܫܢܐ ܐܬܘܪܝܐ ܘܪܒܐ ܨܦܝܝ ܗܡܙܘܡܐ ܝܗܘܐ ܒܘܬ أهل الكتاب ܕܐܫܘܪ̈ܝܐ. ܐܝܢܐ ܡܢ ܒܬܪ ܡܘܚܡܕ ܦܘܠܝܛܝܩܐ ܥܒܪܗܘܢ ܓܘ ܡܣܠܐ، ܘܐܢܝ خلفاء ܐܬܐ ܠܗܘܢ ܒܬܪ ܡܘܚܡܕ، ܗܘܐ ܠܗܘܢ ܦܘܠܝܛܝܩܝ̈ܐ ܘܥܕܬܢܝ̈ܐ. ܣܒܒ ܡܘܚܡܕ ܡܢ ܒܬܪ ܘܪܩܐ ܒܢ ܢܘܦܠ ܡܘܢܝܚ ܠܗ ܘܣܪܓܝܣ ܒܚܝܪܐ، ܗܘ ܐܬܐ ܠܗ ܒܚܕ ܬܚܡܢܬܐ ܦܘܠܝܛܝܩܝܬܐ. ܒܥܝ ܗܘܐ ܕܝܢܐ ܕܐܙܠܢ ܦܪܣ ܗܘܐ ܠܗ ܓܘ ܟܠ ܐܬܪ̈ܘܬܐ، ܒܐܘܪܚܐ ܕܦܘܠܝܛܝܩܐ ܘܒܐܘܪܚܐ ܕܥܕܬܢܝܘܬܐ. So ܗܕܟܐ ܡܫܘܬܐܣ ܠܗ ܚܕ state، political state ܡܫܘܬܐܣ ܠܗ ܩܐ ܓܢܗ، ܝܢ ܚܕ ܫܘܠܛܢܐ ܦܘܠܝܛܝܩܝܐ ܡܫܘܬܐܣ ܠܗ ܩܐ ܓܢܗ. ܗܕܟܐ ܕܝܢܐ ܕܡܫܠܡܢ̈ܐ ܦܪܣ ܠܗ ܒܚܝܠܬܢܘܬܐ ܓܘ ܕܐܢܝ ܐܬܪ̈ܐ ܒܫܒܒܘܬܐ، ܒܚܝܠܐ ܕܦܘܠܝܛܝܩܐ، ܒܚܝܠܐ ܕܦܠܫܐ ܓܝܣܐ ܕܡܘܚܡܕ ܕܝܠܢܐ ܐܢܝ خلفاء ܐܬܐ ܠܗܘܢ ܒܬܪ ܡܢܗ، ܐܗܐ idea، ܐܗܐ ܚܝܠ ܒܘܫ، ܐܗܐ ܪܢܝܐ ܒܘܫ ܚܠܘܢ ܓܘܗ. So ܩܘܪܐܢ ܠܐ ܝܗܘܐ ܣܒܒ ܕܩܛܠܐ ܕܐܬܘܪ̈ܝܐ ܒܫܪܝܬܐ. ܐܠܐ ܡܢ ܒܬܪ ܡܘܚܡܕ ܐܬܐ ܠܗܘܢ ܦܘܠܝܛܝܩܝ̈ܐ ܐܚܪ̈ܢܐ، ܦܘܠܝܛܝܩܐ ܡܘܦܠܚ ܠܗܘܢ ܕܪܩܘܒܠ ܟܪ̈ܣܛܝܢܐ. ܐܡܪܐ Muhammad wrote an epistle, a letter of protection. ܩܕ ܡܘܚܡܕ ܟܬܒ ܠܗ ܐܗܐ ܟܬܒܐ ܩܘܠܐ، ܐܗܐ ܟܬܒܐ ܩܕܝܫܐ ܥܕܬܢܝܐ، ܩܐ ܢܛܪܬܐ ܘܝܗܘܐ ܚܕ agreement، ܚܕ contract ܝܗܘܐ ܒܝܠ ܡܘܚܡܕ ܡܫܠܡܢ̈ܐ ܘܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܝܢ أهل الكتاب ܐܫܘܪ̈ܝܐ. ܐܡܪܐ Muhammad wrote an epistle, a letter of protection or an agreement, and gave it to the Assyrian bishop ܡܪܝ ܝܘܐܠܗܐ. ܩܕ ܐܗܐ ܟܬܒܐ ܩܘܠܐ، ܐܗܐ covenant، ܡܘܚܡܕ ܟܬܝܒܐ ܠܗ ܝܗܒܐ ܠܗ ܩܐ bishop ܡܪܝ ܝܘܐܠܗܐ. ܐܡܪܐ the document was signed by the Prophet himself and a number of leading Islamites. All the caliphs that followed Muhammad renewed this charter of protection. It is reported that the original letter of protection signed by Muhammad was kept in the Mar Zaya church, the Assyrian tribe of Jilu, till the later part of the 19th century. It is also reported that in 1517 AD, Sultan Selim the Magnificent of the Ottoman Empire visited Baghdad from Constantinople and met with the Assyrian Patriarch Mar Shimon the Fourth. The Patriarch showed him the precious document, letter signed by Muhammad. The Sultan requested that the document should be kept at the royal treasury in Constantinople, in Istanbul. Therefore, the Assyrian Patriarch had to give it up after making a copy of it. ܐܗܐ ܡܣܠܐ ܩܪܝܐ ܩܐ ܕܝܘܟܘܢ ܒܠܫܢܐ ܕEnglish، ܬܪܓܡܢܗ ܩܐ ܕܝܘܟܘܢ ܣܒܒ ܪܒܐ ܪܒܐ ܐܢܢܩܝܬܐ ܝܠܗ. ܡܘܚܡܕ ܐܝܡܢ ܕܝܠܗ ܒܟܬܒܐ ܐܗܐ ܨܦܝܘܬܐ ܥܒܕܐ ܝܠܗ ܡܢ ܐܫܘܪ̈ܝܐ، ܝܥܢܝ ܥܐܕܐ ܕܡܕܢܚܐ ܕܐܬܘܪ̈ܝܐ، ܒܟܬܒܐ ܝܠܗ ܐܗܐ ܟܬܒܐ ܩܘܠܐ، letter of protection، ܒܐܡܪܐ ܨܦܝܝ ܥܒܕܐ ܝܠܗ ܒܓܢܗ، ܘܐܢܝ ܕܝܗܘܘ ܥܡܗ ܒܗܝ ܥܕܢܐ، ܐܢܝ ܪܒ ܚܝܠܐ ܕܡܘܫܠܡܢ̈ܐ ܝܗܘܘ، ܐܢܝ ܚܒܪ̈ܘܬܐ ܕܡܘܚܡܕ، ܘܚܕܟܡܐ ܕܐܢܝ خليفة ܕܝܗܘܘ ܣܢܕܢ̈ܐ ܒܗܝ ܥܕܢܐ ܬܡܐ، ܟܠ ܨܦܝܝ ܥܒܕܐ ܝܢܐ ܗܘ ܟܬܒܐ ܩܘܠܐ، covenant. ܒܐܡܪܐ ܝܗܒܠܗ ܝܠܗ ܩܐ bishop ܡܪܝ ܝܗܒܐܠܗܐ، ܐܦܣܩܘܦܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ مكة مدينة، ܒܗܝ ܥܕܢܐ ܝܗܘܐ ܡܫܬܐܠܢܐ ܕܗܘ ܗܘܦܪܟܝܐ ܝܢ diocese ܕܡܕܢܚܐ ܕܐܬܘܪ̈ܝܐ. ܒܐܡܪܐ ܗܘܐ ܠܗ ܚܕ ܥܕܬ ܓܘ ܥܪܒܝܘܬܐ ܝܢ ܓܘ ܡܫܠܡܢܘܬܐ. ܐܢ خلفاء ܐܬܐ ܠܗܘܢ، ܐܢ caliphs ܐܬܐ ܠܗܘܢ ܡܢ ܒܬܪ ܡܘܚܡܕ، ܚܘܕܬ ܠܗܘܢ ܐܗܐ ܟܬܒܐ ܩܘܠܐ. ܒܬܪ ܕ خلفاء العباسيين، ܥܕܢܐ ܕهارون الرشيد، مامون، جعفر، متكل بالله، ܟܠ ܐܢܝ ܐܗܐ ܟܬܒܐ ܩܘܠܐ ܚܘܕܬ ܠܗܘܢ، ܝܗܒܠ ܠܗܘܢ ܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܦܝܫܬܐ ܝܠܗ ܡܘܕܥܬܐ ܩܕ ܐܗܐ ܟܬܒܐ ܩܘܠܐ ܦܝܫܐ ܝܗܘܐ ܓܘ ܥܘܡܪܐ ܕܡܪܝ ܙܝܥܐ ܛܘܒܢܐ ܓܘ ܥܫܪܬܐ ܕܓܝܠܘ، ܗܠ ܫܢܬܐ ܕ1517. ܫܢܬܐ ܕ1517، ܝܥܢܝ ܓܘ ܕܪܐ ܕ16، ܐܝܘܐ ܚܕ 23 ܫܢ̈ܐ ܡܢ ܩܕܡ ܐܗܐ ܦܘܠܓܐ ܕܟܠܕܝ̈ܐ ܥܒܕܝ ܗܘܘ ܠܗ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܝ ܫܢܬܐ ܕ1517. ܣܘܠܛܢܐ ܕܥܘܣܡܢܠܝ̈ܐ، سليم the Magnificent ܟܐ ܩܪܝ ܠܗ ܒܠܫܢܐ ܐܢܓܠܣܢܝܐ. ܐܘܐ ܣܠܝܡ ܣܚܒܘܪܐ ܝܠܗ ܡܕܝܢܬܐ ܕܒܓܕܕ. ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܡܢ ܩܘܫܢܣ ܒܨܠܝܐ ܝܠܗ ܠܒܓܕܕ. ܐܗܐ ܟܬܒܐ ܡܚܙܘܝܐ ܝܠܗ ܩܐ ܣܠܝܡ. ܣܠܝܡ، ܐܗܐ ܣܘܠܛܢܐ ܕܥܘܣܡܢܠܝ̈ܐ، ܒܛܠܒܐ ܡܢ ܦܛܪܝܪܟܐ ܒܐܡܪܐ ܝܠܗ ܐܗܐ ܟܬܒܐ ܓܪܓ ܐܚܢܢ ܚܡܚ ܠܗ ܓܘ Treasury Department، ܝܥܢܝ ܚܙܢܐ، ܒܝܬ ܚܙܢܐ ܕܥܘܣܡܢܠܝ̈ܐ ܓܘ ܐܣܛܢܒܘܠ. ܒܐܡܪܐ ܦܛܪܝܪܟܐ ܗܘܝܐ ܝܠܗ ܐܠܝܨܐ، مجبور. ܡܘܕܝ ܐܠܝܨܐ، ܡܘܕܝ ܡܢܕܝ؟ ܩܡܘ ܡܚܙܝ ܗܘܐ ܠܗ ܩܐ ܣܠܝܡ؟ ܩܐ ܣܠܝܡ ܛܠܒ ܗܘܐ ܡܢܗ ܩܕ ܐܗܐ ܟܬܒܐ ܓܪܓ ܝܗܒܬ ܠܗ ܩܐ ܕܝܢ. ܐܡܝܪܗ ܩܐ ܕܝܗ ܥܒܕ ܚܕ copy ܡܢܗ، ܠܝܬ ܗܘܐ ܐܢܐ Xerox machine، copy machine، copy ܥܒܕ ܗܘܐ ܠܗ. ܒܟܬܒܬܐ ܕܐܝܕܐ ܦܛܪܝܪܟܐ ܘܐܢܝ ܕܝܗܘܘ ܡܢܗ، ܐܗܐ ܟܬܒܐ ܩܘܠܐ ܕܡܘܚܡܕ، ܟܬܒ ܠܗܘܢ ܥܠ ܚܕ ܘܪܩܐ ܐܚܪܢܐ، ܗܘ ܟܬܒܐ ܐܨܠܝܐ ܦܝܫܐ ܓܘ ܥܘܡܪܐ ܕܡܪܝ ܙܝܥܐ ܛܘܒܢܐ ܩܐ ܪܒܐ ܕܪ̈ܐ، ܗܘ ܝܗܒܠܗ ܩܐ ܣܠܝܡ. ܟܐ ܐܡܪܝ ܩܕ ܐܗܐ ܟܬܒܐ ܩܘܠܐ ܐܨܠܝܐ ܗܠ ܐܕܝܐ ܝܠܗ ܓܘ ܒܝܬ ܐܪܟܐ ܕܡܕܝܢܬܐ ܕܐܣܛܢܒܘܠ. ܘܐܢܐ ܠܕܐܗܐ ܡܣܠܐ ܪܒܐ ܣܘܚܨܝܐ ܝܘܢ، ܪܒܐ ܪܒܐ ܓܗ̈ܐ. ܐܝܢܐ ܠܐ، ܦܠܛܐ ܕܝܗ ܠܐ ܝܠܗ ܒܐܡܪܐ ܕܝܘܬܪܢܐ. ܣܒܒ ܬܘܪܟܝܐ ܐܢ ܡܚܙܐ ܠܗ ܗܘ ܟܬܒܐ، ܐܝܐ ܐܪܡܚ ܓܘ ܡܘܚܐ ܕܝܗ، ܐܢ ܩܛܠܐ ܥܘܣܡܢܠܝ̈ܐ ܕܝܢܐ ܥܒܝܕܐ ܥܠ ܟܪ̈ܣܛܝܢܐ ܕܝܠܢܝ̈ܐ ܕܐܬܘܪ̈ܝܐ ܓܘ ܛܘܪ̈ܢܐ ܕܟܪ̈ܐ ܐܚܪ̈ܢܐ، ܐܝܐ ܦܠܛܐ ܠܚܪܒܝܘܬܐ ܕܝܗ. So، صم بكم، ܠܐ ܗܡܙܡܝ ܒܘܬ ܕܐܗܐ ܟܬܒܐ ܘܠܐ ܡܚܙܝ ܠܗ ܩܐ ܗܝܟ ܚܕ ܦܪܨܘܦܐ ܕܐ. ܐܝܢܐ ܐܚܢܢ ܝܕܥܚ ܩܕ ܐܗܐ ܟܬܒܐ، ܟܬܒܐ ܩܘܠܐ ܩܕܡܝܐ ܕܡܘܚܡܕ ܕܝܠܗ ܒܐܝܕܐ ܕܓܢܗ ܟܬܝܒܐ، ܝܠܗ ܓܘ ܐܣܛܢܒܘܠ، ܓܘ ܚܕ ܡܢ ܒܝܬ ܐܪ̈ܟܐ ܓܘ ܡܕܝܢܬܐ ܕܐܣܛܢܒܘܠ. ܦܛܪܝܪܟܐ ܫܡܗ ܝܗܘܐ ܡܪܝ ܫܡܥܘܢ ܕܐܪܒܥܐ، ܕܝܠܗ ܒܨܠܝܐ ܡܢ ܩܘܫܢܣ ܓܘ ܒܓܕܕ، ܐܗܐ ܟܬܒܐ ܝܗܒܠܗ ܩܐ ܕܝܗ. ܚܕ ܢܘܗܪܐ ܐܚܪܢܐ ܟܪܝܐ ܒܘܬ ܕܐܗܐ ܟܬܒܐ ܩܪܢ ܩܐ ܕܝܘܟܘܢ ܒܬܪ ܕܐܙܠ ܡܢܕܝܢ̈ܐ ܐܚܪ̈ܢܐ. ܡܥܢܐ، this historic agreement shielded and protected the Assyrians and the church for many years. Wherever it was shown, the followers of Islam would drop their weapons and obey the command of the Prophet. ܐܗܐ ܟܬܒܐ ܩܘܠܐ ܗܘܐ ܠܗ ܡܪܐ ܕܝܘܬܪܢܐ ܩܐ ܐܫܘܪ̈ܝܐ ܩܐ ܪܒܐ ܪܒܐ ܫܢ̈ܐ، ܩܐ ܪܒܐ ܕܪ̈ܐ. ܟܠ ܐܝܡܢ ܓܝܣܐ ܕܡܘܫܠܡܢ̈ܐ ܦܝܫܐ ܡܘܚܙܝܬܐ ܟܬܒܐ، ܦܝܫܬܐ ܗܘܐ ܥܕܬ ܕܗܘܝܬܐ ܓܘ ܐܫܘܪ̈ܝܐ ܐܝܡܢ ܐܢ ܓܘ فتوحات الإسلامية، ܐܢ ܦܠܫ̈ܐ ܕܡܘܫܠܡܢ̈ܐ ܥܒܝܕܐ ܠܗܘܢ، ܐܝܡܢ ܡܛܝ ܗܘܘ ܠܕܐܢܝ ܡܬܘܬ̈ܐ ܝܢ ܐܝܓܗ ܕܦܛܪܝܪܟܐ ܒܚܝܐ ܗܘܐ، ܐܫܘܪ̈ܝܐ ܠܡܕ ܥܒܝܕܐ ܗܘܐ copy ܡܢ ܕܐܗܐ ܟܬܒܐ، ܡܚܙܝ ܗܘܘ ܠܗ ܟܬܒܐ، ܡܪܡܝ ܗܘܘ ܠܗ ܩܐ ܕܪܐ ܒܚܝܠܐ ܕܡܘܫܠܡܢ̈ܐ، ܡܚܙܝ ܗܘܘ، ܐܡܪܝ ܗܘܘ ܐܗܐ ܟܬܒܐ ܩܘܠܐ ܡܢ ܡܘܚܡܕ ܩܐ ܕܝܢ، ܩܕ ܢܛܪܝܬܘܢ ܠܗ. ܒܐܡܪܐ ܡܘܫܠܡܢ̈ܐ، ܓܝܣܐ ܕܡܘܫܠܡܢ̈ܐ ܟܐ ܪܦܐ ܗܘܐ ܠܗ ܙܝܢܐ ܠܐܪܥܐ، ܟܐ ܫܠܡܝ ܗܘܘ، ܟܐ ܢܛܪܝ ܗܘܘ ܠܗ ܐܬܘܪ̈ܝܐ. ܐܝ ܪܒܐ ܓܗ̈ܐ ܗܠܒܬ ܠܐ ܝܢܐ ܥܒܝܕܐ، ܒܝܕܥܝܐ ܝܘܚ. ܐܝܢܐ ܓܘ ܕܐܢܝ ܫܢ̈ܐ ܩܕܡܝ̈ܐ، ܐܗܐ ܫܘܠܐ ܦܝܫܐ ܝܠܗ ܡܘܟܡܠܐ ܒܓܝܣܐ ܕܡܘܫܠܡܢ̈ܐ. ܓܘ ܕܐܗܐ ܟܬܒ ܩܘܠܐ، ܚܙܝܡܘܢ ܡܘܚܡܕ ܕܐܟܝ ܝܠܗ ܫܪܘܝܐ ܐܗܐ ܟܬܒܐ. ܒܐܡܪܐ ܝܠܗ ܦܝܫܬܐ ܛܠܝܒܬܐ ܡܢܝ ܡܢ ܐܠܗܐ ܕܐܢܐ ܐܗܐ ܟܬܒܐ ܟܬܒܢ ܠܗ ܩܐ ܐܫܘܪ̈ܝܐ، أهل الكتاب، نصارى. So ܐܗܐ ܟܬܒܐ ܕܝܠܗ ܡܘܚܡܕ ܟܬܝܒܗ، ܐܬܝܐ ܝܠܗ ܬܚܘܬ ܦܘܩܕܢܐ ܕܐܠܗܐ. ܝܥܢܝ ܡܘܚܡܕ ܗܕܟܐ ܒܟܬܒܐ ܝܠܗ ܩܕ ܐܢܐ ܚܒܪ̈ܢܐ ܕܝܢܐ ܦܠܛܐ ܡܢ ܦܘܡܗ ܕܝܢܐ ܦܝܫܐ ܟܬܝܒܐ، ܝܢܐ ܚܒܪ̈ܢܐ ܕܐܠܗܐ. ܒܐܡܪܐ ܗܘ ܒܓܢܗ ܝܠܗ، ܐܢܐ ܚܒܪ̈ܢܐ ܕܗܘ ܒܠܫܢܐ ܐܢܓܠܣܢܝܐ ܬܘܪܓܡܐ ܝܢܐ. ܒܐܡܪܐ God has told me in a vision what to do, and I confirm his command by giving my solemn promise to keep this agreement. ܩܕ ܦܝܫܐ ܡܘܕܥܝܐ ܒܐܠܗܐ، ܦܝܫܬܐ ܛܠܝܒܬܐ ܡܢܝ ܒܐܠܗܐ ܓܘ ܚܕ ܚܙܘܐ، ܩܕ ܐܢܐ، ܝܥܢܝ ܬܚܘܬ ܦܘܩܕܢܐ ܕܝܗ، ܐܗܐ ܟܬܒ ܩܘܠܐ ܐܢܐ ܒܟܬܒܢ. ܒܬܪ ܕܐܗܐ ܓܘ ܦܣܘܩܐ ܬܪܝܢܐ ܒܐܡܪܐ ܝܠܗ: To the followers of Islam, I say, carry on, carry out my command, protect and help the Nazarene, نصارى، أهل الكتاب، Nazarene nation in this country of ours, in their own land, leave their places of worship in peace, help and assist their chief and their priests when in need of help, be it in the mountains, in the desert, on the sea, or at home. Leave all their possessions alone, be it houses or other property. Do not destroy anything of their belongings. The followers of Islam shall not harm or molest any of this nation, because the Nazarenes, Assyrians, are my subjects, pay tribute to me, and will help the Muslims. No tribute but what is agreed upon shall be collected from them. Their church buildings shall be left as they are. They shall not be altered. Their priests shall be permitted to teach and worship in their own way. The Nazarenes have full liberty of worship in their churches and homes. None of their churches shall be torn down or altered into a mosque, except by the consent and free will of the Nazarenes. If anyone disobeys this command, the anger of God, Allah, and his prophet shall be upon you. ܐܝ ܚܕܐ ܟܬܒܬܐ ܪܒܐ ܒܣܝܡܬܐ، ܪܒܐ ܫܦܝܪܬܐ ܕܡܘܚܡܕ ܒܟܬܒܐ ܝܠܗ ܓܘ ܕܐܗܐ ܟܬܒ ܩܘܠܐ. ܒܐܡܪܐ ܝܠܗ ܦܝܫܬܐ ܛܠܝܒܬܐ ܡܢܝ ܒܐܠܗܐ، ܐܢܐ ܐܗܐ ܟܬܒ ܩܘܠܐ ܝܗܒܢ ܠܗ ܩܐ ܕܐܢܝ ܐܢܫ̈ܐ، ܐܘܡܬܐ ܕܢܙܪܝܢ ܒܩܪܝܐ ܝܠܗ، ܝܢ ܢܨܪ̈ܝܐ. ܒܬܪ ܕܐܗܐ ܒܐܡܪܐ ܝܠܗ ܟܠܗ ܬܒܥܢܐ ܕܥܠ ܡܘܫܠܡܢܘܬܐ. ܒܐܡܪܐ ܢܒܠܘܢ ܠܩܕܡܐ ܐܗܐ ܦܘܩܕܢܐ ܕܝܝ. ܢܛܪܝܬܘܢ ܠܗܘܢ ܐܢܝ نصارى، ܐܘܡܬܐ ܕنصارى، ܓܘ ܐܬܪܐ ܕܝܗܝ، ܓܘ ܐܪܥܘܬܐ ܕܝܗܝ. ܒܐܡܪܐ ܫܒܩܝܬܘܢ ܠܗܘܢ ܥܘܡܪ̈ܢܐ ܕܝܗܝ، ܝܥܢܝ ܥܘܡܪ̈ܢܐ ܠܐ ܩܪܝܬܘܢ ܒܥܘܡܪ̈ܢܐ ܕܝܗܝ، ܘܗܝ ܐܘܪܚܐ ܕܗܝܡܢܘܬܐ ܕܒܝܗܝ، ܗܝܡܢܘܬܐ ܡܟܡܠܝ ܠܗ ܒܫܝܢܐ ܘܫܠܡܐ. ܗܝܪܘܢ ܠܗܘܢ، ܗܝܪܘܢ ܠܗܘܢ ܓܘܪ̈ܐ ܕܐܢܝ نازارين، ܝܥܢܝ ܩܐ ܦܛܪܝܪܟܐ ܒܐܡܪܐ ܝܠܗ، ܘܗܝܪܘܢ ܩܐ ܩܫܝܫ̈ܐ ܕܝܗܝ. ܗܝܪܘܢ ܠܗܘܢ. ܐܢ ܐܢܝ ܩܫܝܫ̈ܐ ܦܛܪܝܪܟܐ ܝܢ ܐܗܐ ܡܠܬ نازارين ܝܠܗ ܓܘ ܛܘܪ̈ܢܐ، ܝܢ ܝܠܗ ܓܘ برية، ܝܢ ܝܠܗ ܓܘ ܝܡܐ. ܣܒܒ ܗܝ ܥܕܢܐ ܥܕܬܐ ܕܡܕܢܚܐ ܕܐܬܘܪ ܗܡ ܛܥܝܬܐ ܗܘܐ ܓܘ ܝܡܐ ܕܣܘܩܛܪܐ، ܕܝܠܗ ܐܠܬܚ ܡܢ ܝܡܢ ܓܘ ܐܘܩܝܢܘܣ، ܗܝ ܓܙܪܬܐ. ܐܦܣܩܘܦܐ ܕܥܕܬܐ ܕܡܕܢܚܐ ܡܛܝܐ ܗܘܐ ܗܠ ܬܡܐ. So ܐܘܦ ܓܘ ܝܡܐ، ܓܘ ܒܪܩܩܐ، بحرين، ܐܢܝ ܕܘܟܢ̈ܐ ܟܠܗ، ܓܘ قطر ܐܝܬ ܗܘܐ ܠܗܘܢ ܗܘܦܪܟܝܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. So ܡܘܚܡܕ ܒܐܡܪܐ ܝܠܗ ܩܕ ܡܣܡܝܬܘܢ ܒܠ ܕܐܢܝ ܢܨܪ̈ܝܐ، ܐܢ ܗܘܝ ܓܘ ܛܘܪ̈ܢܐ، ܐܢ ܗܘܝ ܓܘ برية، ܐܢ ܗܘܝ ܓܘ ܝܡܬܐ، ܐܝܟܐ ܕܗܘܝ، ܓܪܓ ܗܝܪܝܬܘܢ ܠܗܘܢ. ܒܐܡܪܐ ܫܒܘܩܘܢ ܠܗܘܢ ܡܘܠܟܢ̈ܐ ܕܝܗܝ ܩܐ ܓܢܝܗܝ، ܠܐ ܕܩܪܝܬܘܢ ܒܘܬ ܡܘܠܟܢ̈ܐ ܕܝܗܝ. ܫܒܘܩܘܢ ܠܗܘܢ ܒܬܘ̈ܬܐ ܘܡܘܠܟܢ̈ܐ ܕܝܗܝ. ܠܐ ܬܠܚܝܬܘܢ ܠܗܘܢ. ܘܢܛܪܝܬܘܢ ܠܗ ܟܠ ܡܢܕܝ ܕܝܠܗ ܓܘ ܒܬܘ̈ܬܐ، their belongings. ܓܪܓ ܠܐ ܕܩܪܝܬܘܢ ܒܝܗ. ܘܐܡܪܐ ܕܝ ܬܒܥܢ̈ܐ ܠܡܫܠܡܢܘܬܐ، followers of Islam، ܓܪܓ ܠܐ ܡܝܬܝ ܙܝܢܐ ܝܢ ܚܪܒܐ ܥܠ ܗܕܡ̈ܐ ܕܐܗܐ ܐܘܡܬܐ، ܝܥܢܝ ܐܘܡܬܐ ܐܫܘܪܝܬܐ، ܝܢ Nazarenes ܒܩܪܝܐ ܝܢܐ. ܡܢ ܣܒܒ Nazarenes ܝܢܐ my subject، ܝܢܐ ܪܥܝܬܐ ܕܝܝ، ܝܥܢܝ ܝܢܐ ܐܢܫ̈ܐ ܕܝܝ. ܙܐ ܟܠ ܚܒܪܐ ܓܪܓ ܦܫܩܬ ܠܗ ܒܚܕ ܥܝܢܐ ܐܫܘܪܝܬܐ ܐܘܡܬܢܝܬܐ، ܗܕܟܐ ܝܠܗ ܒܐܡܪܐ ܡܘܚܡܕ. ܒܐܡܪܐ ܡܢ ܣܒܒ ܠܐ ܡܝܬܘܢ ܙܝܢܐ ܥܠ ܢܨܪܐ، ܝܢ ܐܫܘܪ̈ܝܐ، ܘܦܛܪܝܪܟܐ، ܡܢ ܣܒܒ ܐܢ ܢܨܪ̈ܝܐ ܝܢܐ ܪܥܝܬܐ ܕܝܝ، ܝܥܢܝ ܐܢܫ̈ܐ ܕܝܝ. ܒܐܡܪܐ ܐܢܝ ܦܪܥܝ ܡܕܬ̈ܐ ܩܐ ܕܝܝ، ܩܕ ܗܝܪܝ ܠܗܘܢ ܡܫܠܡܢ̈ܐ. ܒܐܡܪܐ ܝܠܗ ܐܘܦ ܚܕ ܡܕܬܐ ܓܪܓ ܠܐ ܦܝܫܐ ܡܘܬܝܬܐ ܥܠܗ ܐܠܐ ܐܬܐ ܒܪܙܝܘܬܐ ܕܐܢܝ ܢܨܪܐ. ܝܥܢܝ taxes ܡܕܬ̈ܐ ܠܐ ܡܬܝܬܘܢ ܥܠܗ ܐܠܐ ܒܡܛܠܒ ܢܨܪܐ ܒܓܢܗ. ܝܥܢܝ ܟܠ ܡܢܕܝ ܕܦܠܛ ܡܢ ܐܝܕܝܗܝ ܩܒܠܝܬܘܢ ܠܗ. ܠܐ ܡܬܝܬܘܢ ܡܐܟ ܕܐܗܐ ܓܘܙܦ ܒܝܕ ܐܡܪܐ ܝܠܗ، ܐܡܝܪܐ ܝܗܘܐ ܚܕ ܙܡܪܐ، ܝܢ ܐܢܝ president ܐܚܪ̈ܢܐ ܕܓܘ ܐܡܪܝܟܐ ܕܝܢܐ ܩܝܡܐ، ܡܢ ܥܕܢܐ ܠܥܕܢܐ ܡܣܩܝ ܠܗܘܢ ܡܕܬ̈ܐ، ܡܦܨܠܝ ܠܗܘܢ ܡܕܬ̈ܐ ܠܥܡܐ ܐܡܪܝܟܝܐ. ܝܓܘ ܬܪܘܬ ܐܚܪ̈ܢܐ. ܡܘܚܡܕ ܠܐܟܐ ܒܐܡܪܐ ܝܠܗ ܩܕ ܐܢ taxes، ܐܢ ܡܕܬ̈ܐ ܡܙܝܬܘܢ ܠܢܨܪܐ، ܓܪܓ ܐܬܝܐ ܒܡܛܠܒ ܕܝܗܝ. ܝܥܢܝ ܟܠ ܡܢܕܝ ܕܝܗܒܝ ܩܐ ܕܝܘܟܘܢ ܡܘܪ نعم الله. ܐܢܐ ܒܘܫ ܡܫܝܚܝܐ ܦܫܘܩܐ ܩܐ ܕܝܘܟܘܢ ܐܗܐ ܡܛܠܒ ܕܡܘܚܡܕ. ܒܐܡܪܐ ܣܒܒ ܐܢܝ ܐܢ ܡܕܬ̈ܐ ܕܝܢܐ ܝܗܒܠܗ ܩܐ ܕܝܝ، ܐܢܝ ܒܝܗܒܠܬܐ ܕܡܕܬ̈ܐ ܗܝܘܪܐ ܝܢܐ ܕܝܢܐ ܕܡܫܠܡܢ̈ܐ ܕܦܪܣ ܓܘ ܐܬܪ̈ܘܬܐ ܐܚܪ̈ܢܐ، ܝܥܢܝ ܕܐܗܐ ܡܥܢܝܐ ܕܝܗ. ܒܐܡܪܐ ܥܘܡܪ̈ܢܐ، ܒܢܝܢܐ ܕܥܘܡܪ̈ܢܐ ܓܪܓ ܦܝܫܝ ܫܒܝܩܐ، ܘܗܝܟ ܡܢܕܝ ܠܐ ܛܠܒܝܬܘܢ ܡܢܝܗܝ ܫܚܠܦܝ ܠܗ ܓܘ ܗܝܡܢܘܬܐ. ܝܥܢܝ ܠܐ ܙܐ ܛܠܒܝܬܘܢ ܡܢܝܗܝ ܗܝܡܢܘܬܐ ܫܚܠܦܝ ܠܗ. ܘܒܐܡܪܐ ܫܒܩܝܬܘܢ ܠܗܘܢ ܩܫܝܫ̈ܐ ܕܝܗܝ ܕܡܠܦܝ ܗܝܡܢܘܬܐ ܕܝܗܝ، ܒܕܗܝ ܐܘܪܚܐ ܕܐܢܝ ܢܒܠܝ ܠܗ ܩܕܡܐ، ܐܗܐ ܡܠܦܢܘܬܐ ܕܝܗܝ. ܒܐܡܪܐ ܕܝܢܐ Nazarenes ܐܝܬܠܗܘܢ ܟܠ ܚܐܪܘܬܐ، ܗܝܡܢܘܬܐ ܕܝܗܝ ܢܛܪܝ ܠܗ، ܥܘܡܪ̈ܢܐ ܢܛܪܝ ܠܗ، ܒܝܬܘܬ̈ܐ ܢܛܪܝ ܠܗܘܢ. ܘܐܘܦ ܚܕ ܡܢ ܥܘܡܪ̈ܢܐ ܓܪܓ ܠܐ ܦܐܫ ܬܠܝܚܐ، ܝܢ ܫܘܚܠܦܐ ܡܢ ܥܘܡܪܐ ܠmosque، ܠمسجد. ܣܒܒ ܚܙܝܬܘܢ ܗܠ ܐܕܝܐ، ܐܝܬܢ ܕܝܠܢ ܓܘ ܐܬܪܐ ܕܒܝܬ ܢܗܪܝܢ، ܬܝܡܢ ܐܬܪܐ ܕܒܝܬ ܢܗܪܝܢ، ܓܘ ܪܫ ܫܡܝܪܘܢ، ܐܢܝ ܫܝܥܐ ܕܝܢܐ ܒܚܝܐ ܬܡܐ. ܒܚܙܝܬܘܢ ܪܒܐ ܡܢ ܥܘܡܪ̈ܢܐ ܕܐܫܘܪ̈ܝܐ، ܥܕܢܐ ܕܡܘܚܡܕ ܘܡܢ ܒܬܪ ܡܘܚܡܕ، ܦܝܫܐ ܝܢܐ ܫܘܚܠܦܐ ܥܒܝܕܐ ܝܢܐ مسجد. ܗܠ ܐܕܝܐ. ܩܨܐ ܓܘ نجف كربلاء، ܠܒܕܪ ܡܢ نجف كربلاء، ܐܢ ܦܠܛܝܬܘܢ، ܓܘ ܕܗܝ ܒܪܝܐ ܕܝܠܗ ܬܡܐ، ܒܚܙܝܬܘܢ ܪܒܐ ܥܘܡܪ̈ܢܐ ܥܬܝܩ̈ܐ، ܐܘܪܐ ܕܓܘܗ ܒܚܙܝܬܘܢ ܢܝܫܢܩܐ ܕܥܘܡܪܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܝܢܐ ܓܘܗ. ܐܝܢܐ ܥܒܝܕܘ ܝܢܐ مسجد. ܩܡܘ؟ ܣܒܒ ܐܢܝ ܚܝܢ̈ܐ ܕܫܡܝܪܘܢ، ܐܢܝ شيعة، ܟܠ ܐܨܠܐ ܝܗܘܐ ܐܫܘܪܝܐ. ܐܕܝܐ ܡܘܕܝ ܒܝ، ܐܢܝ شيعة ܡܘܕܝ ܒܕܐܗܐ مسألة؟ So ܠܐܟܐ ܡܘܚܡܕ ܒܐܡܪܐ ܝܠܗ ܩܐ ܬܒܥܢ̈ܐ ܠܗܘ، ܒܐܡܪܐ ܐܘܦ ܚܕ ܡܢ ܥܘܡܪ̈ܢܐ ܠܐ ܦܐܫ ܫܘܚܠܦܐ ܥܒܝܕܐ مسجد. ܗܠ ܐܬܐ ܠܗ وليد الثاني، ܐܘܐ خليفة وليد الثاني ܝܗܘܐ ܕܥܪܒܝܐ، ܓܘ ܕܐܢܝ ܕܪ̈ܐ ܡܢ ܒܬܪ ܡܘܚܡܕ، ܐܡܝܪܗ ܟܠ ܐܢܝ مساجد ܕܐܝܬܠܢ ܓܪܓ ܦܝܫܝ ܬܠܝܚܐ. ܟܠ ܬܠܝܚܐ ܠܗܘܢ ܓܘ ܐܡܦܪܛܘܪܘܬܐ ܕܡܫܠܡܢ̈ܐ، ܒܢܝ ܣܡܪܐ ܡܠܬ ܙܕܬܐ ܝܠܗ، ܠܐ ܝܠܗ ܦܫܛܐ ܓܘ ܕܐܢܝ مساجد. ܐܝܢܐ ܚܕܟܡܐ ܡܢ ܕܐܢܝ شيعة، ܐܢ مساجد ܗܠ ܚܘܡܝܐ ܠܗܘܢ، ܗܠ ܐܕܝܐ ܦܝܫܐ ܝܢܐ ܓܘ ܐܬܪܐ ܕܒܝܬ ܢܗܪܝܢ. ܒܬܪ ܗܕܟ ܥܘܡܪܐ ܐܚܪܢܐ ܒܐܡܪܐ ܝܠܗ، ܐܢ ܟܠ ܚܕ ܡܫܠܡܢܐ ܬܒܥܢܐ ܥܠܝ ܠܐ ܚܡܝ ܠܗ ܐܗܐ ܦܘܩܕܢܐ ܘܠܐ ܡܟܡܠ ܠܗ ܐܗܐ ܦܘܩܕܢܐ ܕܝܝ، ܒܐܡܪܐ ܝܠܗ ܟܪܒܐ ܕܐܠܗܐ ܘܟܪܒܐ ܕܝܝ will be upon him، ܒܬ ܗܘܐ ܥܠܗ. ܒܬܪ ܗܕܟ ܗܠܒܬ ܡܟܡܘܠܐ ܝܠܗ ܐܗܐ letter of protection. ܐܢܐ ܝܗܘܐ ܐܢ ܡܢܕܝܢ̈ܐ ܒܘܫ ܐܢܢܩܝܐ ܕܩܪܝܐ ܠܝ ܩܐ ܕܝܘܟܘܢ. ܚܕ ܕܘܟܬܐ ܐܚܪܬܐ ܒܐܡܪܐ ܝܠܗ، if anyone is unjust and unkind to the Christians، ܝܥܢܝ ܡܫܝܚܝ̈ܐ، Nazarene, he will be guilty of disobeying the prophet of God. ܒܐܡܪܐ ܟܠ ܚܕ ܠܐ ܝܠܗ ܚܩܘܬܐ ܠܐ ܝܠܗ ܕܝܗ، ܝܢ ܠܐ ܝܠܗ ܡܪܚܡܢܐ، ܠܐ ܥܒܕ ܚܩܘܬܐ، ܝܢ ܡܚܙܐ ܚܩܘܬܐ ܘܡܪܚܡܢܘܬܐ ܩܐ ܡܫܝܚܝ̈ܐ Nazarene، ܗܘ ܝܠܗ ܚܝܒܐ ܕܝܠܗ ܠܐ ܝܠܗ ܒܢܛܪܐ ܦܘܩܕܢܐ ܕ prophet of God، ܢܒܝܐ ܕܐܠܗܐ. ܒܐܡܪܐ، ܚܕ ܐܚܪܬܐ ܒܐܡܪܐ، if Nazarene wish to build a church, their Mohammedan neighbors shall help them. This shall be done because the Christians have obeyed us and have come to us and pleaded for peace and mercy. If there be among the Christians a great and learned man, the Mohammedans shall honor him and not be envy of his greatness. ܒܐܡܪܐ ܝܠܗ ܐܢ ܐܢܐ ܐܫܘܪ̈ܝܐ ܢܨܪ̈ܝܐ، Nazarenes، ܒܐܡܪܐ ܝܠܗ ܒܥܝ ܒܢܝ ܚܕ ܥܘܡܪܐ، ܓܪܓ ܡܫܠܡܢ̈ܐ ܗܝܪܝ ܠܗ ܘܒܢܝ ܠܗ ܗܘ ܥܘܡܪܐ. ܝܥܢܝ ܡܫܠܡܢ̈ܐ ܫܒܒ̈ܐ ܕܝܗ ܓܪܓ ܗܝܪܝ ܠܗ ܘܒܢܝ ܠܗ ܗܘ ܥܘܡܪܐ. ܒܐܡܪܐ ܐܗܐ ܓܪܓ ܦܝܫܐ ܥܒܝܕܬܐ، ܣܒܒ ܟܪ̈ܣܛܝܢܐ ܬܒܝܥܐ ܝܢܐ ܐܠܢ، obeyed us، ܘܒܐܡܪܐ ܐܬܝܐ ܝܢܐ ܦܘܪܦܠܐ ܒܝܢ ܩܕ ܚܝܝ ܓܘ ܫܝܢܐ ܘܫܠܡܐ. ܓܪܓ ܡܚܙܚ ܡܪܚܡܢܘܬܐ ܩܐ ܕܝܗ. If there be among the Christians a great and learned man، ܒܐܡܪܐ ܐܢ ܓܘ ܢܙܪ̈ܝܐ، Nazarenes، ܢܨܪ̈ܝܐ، ܦܝܫܠܗ ܡܘܫܟܚܐ ܚܕ ܐܢܫܐ ܝܠܝܦܐ ܘܩܪܝܐ، ܓܪܓ ܡܘܚܡܕܝ̈ܐ ܡܫܠܡܢ̈ܐ ܡܝܩܪܝ ܠܗ ܗܕܟܐ ܦܪܨܘܦܐ، ܠܐ ܒܚܠܝ ܒܓܘܪܘܬܐ ܕܝܗ. Wow, holy moly. ܐܚܪܢܐ ܠܐ ܒܢ ܩܪܢ ܣܡ ܦܝܫܐ ܕܐܓܪ، ܣܒܒ ܐܓܪܬܐ ܪܒܐ ܝܪܝܟܬܐ. ܐܘܐ ܐܓܪܬܐ ܕܡܘܚܡܕ ܝܗܒܠܗ ܩܐ ܡܪܝܐ ܘܐܠܗܐ، ܐܦܣܩܘܦܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܓܘ ܕܪܐ ܕܫܒܥܐ، ܡܢ ܩܕܡ ܡܢܝܚ ܗܘܐ ܡܘܚܡܕ. ܐܢܝ ܕܪܡ ܐܝܕܝܗܝ ܬܘܬܐ ܝܠܗ ܥܠ ܕܐܗܐ protection، letter of protection ܝܗܘܐ ܩܕܡ ܕܟܠܗ Prophet ܡܘܚܡܕ. ܟܐ ܐܡܪܝ ܩܕ Prophet ܡܘܚܡܕ ܐܘܪܚܐ ܕsign ܥܒܝܕܐ ܠܗ ܐܗܐ ܟܬܒܐ، ܝܗܘܐ ܐܝܕܗ ܡܚܝܠ ܒܕܝܘܬܐ ܥܠܗ ܘܕܒܝܫܐ ܝܠܗ ܠܟܬܒܐ ܗܕܟܐ، ܐܝܕܗ ܦܬܝܚܬܐ، ܠܟܬܐ ܕܐܝܕܗ. ܐܢ ܐܚܪܢܐ، ܚܕܟܡܐ ܐܡܪܝ ܠܐ، ܡܘܚܡܕ ܐܚܟܝ sign ܥܒܝܕܐ. ܐܝܢܐ ܗܘ ܟܬܒܐ ܕܝܗ ܝܠܗ ܓܘ ܐܝܕܐ ܕܥܠܡܐ، ܝܠܗ ܗܘ ܟܬܒܐ ܕمكتفي بالله، ܬܪܝܢܐ، خلفاء العباسيين، ܝܗܒܠܗ ܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܡܪܝ ܥܒܕܝܫܘܥ ܫܡܗ. ܐܘܐ ܓܘ ܪܒܐ ܕܪ̈ܐ ܡܢ ܒܬܪ ܡܘܚܡܕ، ܡܢ ܒܬܪ ܕܪܐ ܕܫܒܥܐ. ܐܗܐ مكتفي ܬܪܝܢܐ ܝܗܒܠܗ ܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܝܗܘܐ ܓܘ ܕܪܐ ܕ9، ܠܐ، ܓܘ ܕܪܐ ܕ13 ܝܢ 12. ܡܢ ܩܕܡ ܐܢ ܡܘܓܘܠܝ̈ܐ ܐܬܝ ܗܘܘ ܫܩܠܝ ܗܘܘ ܠܗ ܒܓܕܕ ܘܥܒܕܝ ܗܘܘ ܐܢ ܙܝܢܐ ܕܡܘܕ ܠܗܘܢ ܓܘ ܒܓܕܕ. ܐܝܢܐ ܓܘ ܕܗܘ original ܟܬܒܐ ܕܡܘܚܡܕ ܕܝܠܗ ܗܠ ܐܕܝܐ ܓܘ ܒܝܬ ܐܪܟܐ ܕܐܣܛܢܒܘܠ، ܐܢܝ ܦܪ̈ܨܘܦܐ ܕܝܗܘܘ ܡܢ ܡܘܚܡܕ ܒܗܝ ܥܕܢܐ ܝܬܝܒܐ ܓܘ ܕܝܘܢܚܢܐ ܕܝܗ، ܝܗܘܐ Prophet ܡܘܚܡܕ، أبو بكر الصديق، ܗܘ خليفة ܕܐܬܐ ܠܗ ܡܢ ܒܬܪ ܡܘܚܡܕ، عمر بن الخطاب، ܗܘ خليفة ܕܬܪܝ ܐܬܐ ܠܗ ܡܢ ܒܬܪ أبو بكر الصديق، معاوية بن أبي سفيان، ܐܘܐ ܒܩܛܠܐ ܕܝܗ ܗܘ علي، حسين وحسن وحسين، ܐܘܐ معاوية بن سفيان ܩܛܝܠܐ ܝܠܗ، ܐܘܐ ܬܡܐ ܝܗܘܐ، ܐܘܐ ܕܐ sign، ܐܗܐ مثلا الشيعة ܒܪܝ ܠܗ ܓܘ ܐܬܘܪ̈ܝܐ ܥܠ ܐܝܕܬܐ ܕܐܘܐ معاوية بن سفيان، ܣܒܒ ܕܝܠܗ ܪܒܐ ܩܫܝܐ، ܩܛܠ ܠܗ علي وحسن وحسين. ܐܘܐ ܬܡܐ ܐܘܦ ܐܘܐ sign ܥܒܝܕܗ ܝܠܗ ܐܘܐ ܟܬܒܐ. معاوية بن أبي سفيان، أبو درداء، أبو ذر، عبد الله بن مسوس، عبد الله بن عباس، حمزة بن الملاب، فاضل بن عباس، زبير بن عقام، طلحة بن عبد الله، سعد بن ماعز، سعد بن عبادة، صباح بن كبس، جازد بن ثابت، عبد الله بن جازد، ܚܕ ܫܡܐ ܝܠܗ، سهيل بن مفاح، عثمان بن مازوم، داود بن جحة، أبو الجحا، عبد الله بن عمر الزجة، الزحة ܝܢ الزجة ܝܠܗ ܗܕܟܐ ܫܡܐ، أبو حريفة ابن آزر ابن ربيعة، عبار ابن جاسر، هاشم ابن الزجة، حسن ابن زابد، كعب ابن كعب، كعب ابن مليح، جعفر ابن أبو ثالب. ܐܢܐ ܡܘ ܩܪܚ ܠܗܘܢ ܐܚܢܢ؟ ܚܘܪ ܕܩܢܐ، ܚܘܪ ܟܘܣܐ، ܚܘܪ ܡܢܕܝܢ̈ܐ ܐܚܪ̈ܢܐ. ܓܘ ܕܐܗܐ ܕܝܘܢ ܕܡܘܚܡܕ ܝܗܘܐ ܝܬܝܒܐ، ܟܠ ܡܘܚܡܕ ܒܬܪ ܕܝܠܗ sign ܥܒܕܐ ܐܓܪܬܐ ܕprotection، ܒܛܠܒܐ ܝܠܗ ܡܢܝܗܝ ܐܡܪܐ ܝܠܐ، ܬܝܡܘܢ ܐܘܦ ܐܚܬܘܢ sign ܥܒܕܘܢ ܠܐܗܐ ܟܬܒܐ. So ܐܗܐ ܟܬܒܐ ܝܠܗ ܓܘ ܐܝܕܐ ܕܥܠܡܐ ܕܐܢܐ ܪܒܐ ܗܡܙܘܡ ܡܢܗ، ܝܠܗ ܐܗܐ ܟܬܒܐ ܐܝܬܠܝ ܚܕ ܣܚܬܐ ܡܢܗ ܓܘ ܟܬܒܐ ܕܝܝ ܡܘܬܒܢ، The Assyrian National Question. ܐܗܐ ܝܠܗ ܦܝܫܐ ܟܬܝܒܐ، ܝܠܗ Charter of Protection، ܒܘܬ ܚܕ ܡܢ خليفة، مكتفل بالله، خليفة، ܐܘ خليفة ܕܥܒܣܝ̈ܐ ܝܗܘܐ، مكتفي ܬܪܝܢܐ، ܫܢܬܐ ܕ1136، 1160، ܐܘ ܥܒܝܕܐ ܝܠܗ ܫܘܠܛܢܐ، ܐܘ ܝܗܒܠܗ ܩܐ ܦܛܪܝܪܟܐ ܡܪܝ ܥܒܕܝܫܘܥ ܬܠܝܬܝܐ. ܐܝܐ ܝܠܗ ܓܘ ܕܪܐ ܕ12 ܡܢ ܒܬܪ ܡܫܝܚܐ. ܗܘ ܡܘܚܡܕ ܝܗܘܐ ܟܬܝܒܐ ܓܘ ܕܪܐ ܕ7. ܐܘ ܕܝܠܗ ܓܘ ܐܝܕܐ ܕܥܠܡܐ ܗܕܝܐ، ܣܒܒ ܗܘ ܩܕܡܝܐ ܕܡܘܚܡܕ ܝܠܗ ܓܘ ܐܣܛܢܒܘܠ، ܐܘܦ ܚܕ ܐܢܫܐ ܠܐ ܚܙܝܗ. ܣܒܒ ܗܠ ܫܢܬܐ 1517 ܝܗܘܐ ܓܘ ܥܘܡܪܐ ܕܡܪܝ ܙܝܥܐ ܛܘܒܢܐ ܚܡܝܘܢܐ ܦܛܪܝܪܟܐ ܕܝܢ، ܒܬܪ ܗܕܐ ܗܘ ܦܛܪܝܪܟܐ ܕܝܢ ܡܪܝ ܫܡܥܘܢ ܪܒܝܥܝܐ ܝܗܒܠܗ ܩܐ ܕܐܗܐ سليم the Magnificent، ܐܘ ܣܘܠܛܢܐ ܕܥܘܣܡܢܠܝ. ܐܝܢܐ ܐܘ ܕܝܘܚ ܗܡܙܘܡܐ ܒܘܬ ܕܝܗ، ܚܕ ܣܚܬܐ ܕܝܗ، ܐܢܐ ܐܝܬܠܝ ܓܘ ܒܝܬܐ ܡܘܬܒܢ ܓܘ ܟܬܒܐ ܕܝܝ، ܬܘܪܓܡܬܐ ܝܠܗ ܒܠܫܢܐ ܐܢܓܠܣܢܝܐ، ܐܝܢܐ ܠܕܐܗܐ ܓܒܐ ܐܚܪܢܐ ܒܚܙܝܬܘܢ ܠܗ ܗܘ ܟܬܒܐ ܐܨܠܝܐ ܕܡܘܟܬܦܝ ܬܪܝܢܐ. ܗܘ ܕܐ ܝܠܗ ܗܪ ܡܚܕܘܐ ܟܬܒ ܩܘܠܐ ܕܡܘܚܡܕ. ܣܒܒ ܐܢܝ خلفاء ܐܬܐ ܠܗܘܢ ܡܢ ܒܬܪ ܡܢ ܡܘܚܡܕ، ܐܢ أربعة خلفاء، خلفاء الراشدين ܝܐܡܪܝ ܠܗܘܢ، ܒܬܪ ܕܐ خلفاء العباسيين ܐܬܐ ܠܗܘܢ. ܐܢܝ ܠܐ ܝܕܥܝ ܗܘܘ ܚܕ ܚܒܪܐ ܫܚܠܦܝ ܗܘܘ ܠܗ ܡܢ ܕܗܘ ܟܬܒܐ ܐܨܠܝܐ ܕܡܘܚܡܕ ܝܗܒܠܗ ܩܐ ܐܫܘܪ̈ܝܐ. So ܐܢܝ ܚܫ ܠܗܘܢ ܚܒܪܐ ܒܚܒܪܐ ܬܘܪܓܡ. So ܐܗܐ ܟܬܒܐ ܒܠܫܢܐ ܥܪܒܝܐ ܝܠܗ، ܡܘܟܬܦܝ ܬܪܝܢܐ، ܝܠܗ ܐܢ ܩܪܬ ܠܗ ܒܚܙܝܬ ܠܗ ܗܪ ܡܚܕܐ ܟܬܒܐ ܕܡܘܚܡܕ ܝܠܗ. ܐܝܬ ܚܕܟܡܐ ܫܘܚܠܦ̈ܐ ܙܥܘܪ̈ܐ ܒܚܒܪ̈ܢܐ، ܠܐ ܝܢܐ ܝܗܒܠ ܚܡܪܝ، ܠܐ ܝܢܐ ܡܝܘ ܚܕ ܫܘܚܠܦܐ ܠܕܗܝ ܦܘܩܕܢܐ ܕܡܘܚܡܕ. ܐܗܐ ܟܬܒܐ ܕܡܘܟܬܦܝ ܬܘ ܦܝܫܠܗ ܡܘܫܟܚܐ ܓܘ library ܕܚܕ ܟܬܒܐ ܝܘܪܘܦܢܝܐ ܡܢܓܢܐ ܫܡܗ، ܡܢܓܢܐ. ܬܪܝ ܕܪ̈ܐ ܡܢ ܩܕܡ ܗܕܝܐ، ܝܢ ܬܠܬܐ ܕܪ̈ܐ ܡܢ ܩܕܡ ܗܕܝܐ، ܡܢܓܢܐ، ܐܝ ܡܢܓܢܐ ܩܪܝ ܠܗ. ܒܚܝܢ ܐܡܪܝܟܝܐ، ܠܐ ܝܢ ܚܕ ܬܪܓܡ ܡܢ ܩܕܡܝܐ ܝܗܘܐ ܐܡܪܝܟܝܐ. ܐܝܢܐ ܓܘ library ܕܡܢܓܢܐ ܦܝܫܠܗ ܡܘܫܟܚܐ ܟܬܒܐ. ܣܒܒ ܗܝܟ ܚܕ ܕܘܟܬܐ ܐܚܪܢܐ ܠܝܬ ܗܘܐ ܟܬܒܐ. ܐܝܢܐ ܗܘ ܡܢܓܢܐ ܠܡܕܐ ܐܬܝܐ ܠܗ ܠܐܬܪܐ ܕܒܝܬ ܢܗܪܝܢ، ܒܡܬܚܐ ܕܕܪܐ ܕܥܒܪ ܐܗܐ ܟܬܒܐ ܡܘܫܟܚ ܠܗ، ܢܦܝܠܗ ܓܘ ܐܝܕܗ، ܝܗܘܐ ܓܘ library ܕܡܢܓܢܐ ܗܠ ܫܢܬܐ ܕܟܡܐ ܗܘܐ؟ ܚܕ ܕܘܟܬܐ ܠܐܟܐ ܟܬܝܒܐ ܝܢܐ ܓܘ ܟܬܒܝ، ܡܘܕܝ ܫܢܬܐ ܐܗܐ ܟܬܒܐ ܕܡܘܟܬܦܝ ܬܪܝܢܐ، ܐܗܐ ܟܬܒܐ ܩܘܠܐ ܕܡܘܟܬܦܝ ܬܪܝܢܐ ܦܠܛ ܠܗ ܠܦܬܐ. ܠܐ ܒܥܝܢ ܩܪܢ ܣܒܒ ܒܬܢܝܬܐ ܒܩܪܝܬܘܢ ܠܟܬܒܐ ܕܡܘܚܡܕ ܕܩܪܝ ܠܝ ܩܐ ܕܝܘܟܘܢ. ܪܒܐ ܨܦܝܝ، ܐܙܠܚ ܠܕܐܢܝ ܡܪܥܝܬ̈ܐ ܕܐܫܘܪ̈ܝܐ، ܐܗܐ ܦܘܠܓܐ ܒܪܝ ܠܗ ܓܘ ܐܘܡܬܢ ܐܫܘܪܝܬܐ. ܠܦܘܬ ܡܚܒܬܐ ܕܚܕܟܡܐ ܐܦܣܩܘܦ̈ܐ ܡܝܛܪܘܦܘܠܝܛ̈ܐ ܕܦܪܝܫܐ ܠܗܘܢ ܓܢܝܗܝ ܡܢ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܗܠ ܕܪܐ ܫܢܬܐ 1551 ܝܐܡܝܪܐ ܠܝ ܩܐ ܕܝܘܟܘܢ، ܓܘ ܥܕܬܐ ܕܡܕܢܚܐ ܐܝܬ ܗܘܐ ܬܪܝ ܩܬܘܠܝܩܐ ܦܛܪܝܪܟܐ. ܚܕ ܐܝܬ ܗܘܐ ܩܬܘܠܝܩܐ ܦܛܪܝܪܟܐ ܕܓܪܒܝܐ، ܝܗܘܐ ܓܘ ܩܘܫܢܣ ܟܘܪܣܝܗ. ܗܘ ܐܚܪܢܐ ܝܗܘܐ ܩܬܘܠܝܩܐ ܦܛܪܝܪܟܐ ܟܘܪܣܝܗ ܝܗܘܐ ܓܘ ܐܠܩܘܫ. ܒܠܫܢܐ ܐܢܓܠܣܢܝܐ ܩܪܝ ܠܗܘܢ North Catholicosate and South Catholicosate ܩܪܝ ܠܗܘܢ. ܫܢܬܐ 1551 ܐܘܐ ܚܒܪܢ ܣܘܠܩܐ، ܡܪܝ ܝܘܚܢܢ ܣܘܠܩܐ، ܕܝܗܘܐ ܚܕ ܪܒܢ ܓܘ ܕܝܪܐ ܕܪܒܢ ܗܘܪܡܙܕ، ܩܘܪܒܐ ܕܐܠܩܘܫ. ܐܘܐ ܠܡܕܐ ܡܘܡܚܝ ܠܗ ܓܘ ܡܘܚܗ. ܠܐ ܗܘܐ ܠܗ ܪܙܝ ܩܕ، ܣܒܒ ܐܗܐ ܫܢܬܐ ܝܗܘܐ ܦܛܪܝܪܟܐ ܓܘ ܩܘܫܢܣ ܡܘܢܝܚ ܠܗ. ܐܢܐ ܐܦܣܩܘܦ̈ܐ ܘܥܠܢ̈ܐ ܥܕܬܢܝ̈ܐ ܓܡܝܥܐ ܗܘܘ ܬܡܐ ܩܕ ܦܪܫܝ ܗܘܘ ܚܕ ܦܛܪܝܪܟܐ ܚܕܬܐ. ܘܥܕܬ ܝܗܘܐ ܓܘ ܐܬܘܪ̈ܝܐ ܗܠ ܒܗܝ ܥܕܢܐ ܩܕ ܒܪܘܢܐ ܕܐܚܘܢܐ ܕܦܛܪܝܪܟܐ ܣܡܝ ܠܗ ܦܛܪܝܪܟܐ. ܐܘܐ ܡܪܝ ܝܘܚܢܢ ܣܘܠܩܐ ܒܠܘ ܫܡܗ ܗܘܐ، ܡܪܝ ܝܘܚܢܢ ܣܘܠܩܐ ܒܠܘ، ܝܗܘܐ ܓܘܪܐ ܕܪܒܢܐ ܓܘ ܕܝܪܐ ܕܪܒܢ ܗܘܪܡܙܕ. ܒܗܝ ܥܕܢܐ ܕܝܪܐ ܕܪܒܢ ܗܘܪܡܙܕ ܝܗܘܐ ܛܒܐ، ܝܗܘܐ ܚܘܬ ܢܛܘܪܘܬܐ ܕܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܘܐ ܠܐ ܗܘܐ ܠܗ ܪܙܝ. ܐܡܝܪܗ ܩܡܘ ܠܐ ܐܢܐ ܦܝܫܢ ܦܪܝܫܐ ܦܛܪܝܪܟܐ؟ ܐܝܬܢ ܚܕܟܡܐ ܐܢܫ̈ܐ ܠܐ، ܐܢܐ ܐܟ ܙܐ ܡܚܐ ܓܘ ܡܘܚܝ ܚܫܒܝ ܠܗ ܓܢܝܗܝ ܐܢܝ ܒܘܫ ܝܠܝܦ̈ܐ، ܒܘܫ ܩܪܝܐ ܡܢ ܕܐܢܝ ܪܗܒܘܢ̈ܐ ܕܐܝܬܠܢ ܓܘ ܐܘܡܬܐ ܐܬܘܪܝܬܐ. ܐܝ ܟܠܝ ܠܗ ܓܢܝܗܝ، ܪܦܝ ܠܗ ܓܢܝܗܝ ܠܩܕܡܐ، ܩܕ ܩܡܘ ܐܢܐ ܠܐ ܦܝܫܢ ܦܪܝܫܐ. So ܐܘܐ ܐܢܐ Capuchins، ܐܢܐ Franciscan Fathers، ܐܢܐ ܡܫܚܕܢ̈ܐ ܕܥܕܬܐ ܩܬܘܠܝܩܝܬܐ ܕܗܘܐ ܓܘ ܡܘܨܠ ܒܗܝ ܥܕܢܐ، ܥܒܪܗ ܚܘܬ ܕܐܗܐ ܡܝܛܪܘܦܘܠܝܛܐ ܗܘܐ ܝܢ ܐܦܣܩܘܦܐ ܗܘܐ، ܚܘܠܠ ܠܗ ܡܘܚܗ. ܐܡܝܪܗ ܩܡܘ ܐܗܐ ܡܣܠܐ ܒܪܚܫܐ ܒܬܪܗ. ܬܢܢ ܒܠܚ ܠܘܟ ܠܪܘܡ، ܣܡܚ ܠܘܟ ܦܛܪܝܪܟܐ ܚܘܬ ܡܫܬܐܠܢܘܬܐ ܕܦܘܦܐ ܕܪܘܡܐ. ܐܡܝܪܗ ܗܐ. ܐܡܝܪܗ ܐܒܫܠܘܡ ܨܘܬܚ ܠܚܕ ܕܝܘܟ. ܫܩܠ ܠܗܘܢ ܢܘܒܠ ܠܗܘܢ ܠܪܘܡܐ، ܦܝܫ ܠܗ ܣܝܡܐ ܦܛܪܝܪܟܐ، ܚܙܝ ܩܡܘܕܝ، ܦܛܪܝܪܟܐ for East Assyria. ܠܐ ܩܡ ܩܕܡ ܐܕܝܘܡ ܐܝ ܗܘܐ، ܠܐ ܝܗܘܐ ܦܛܪܝܪܟܐ ܕܒܒܠ ܥܠ ܟܠܕܢ. ܐܕܝ لقب ܡܪܝ ܠܘܝܣ ܣܟܘ. ܫܪܝܬܐ ܐܗܐ ܦܛܪܝܪܟܐ ܝܘܚܢܢ ܣܘܠܩܐ ܒܠܘ ܦܝܫ ܠܗ ܣܝܡܐ ܦܛܪܝܪܟܐ for East Assyria. ܐܘܐ ܐܝܡܢ ܣܡ ܠܗܘܢ ܐܬܐ ܠܗ ܡܛܐ ܠܗ ܗܠ ܕܝܪ ܒܟܪ، ܣܡ ܠܗ ܩܐ ܓܢܗ ܚܕ ܬܪܝ ܬܠܬܐ ܡܝܛܪܘܦܘܠܝܛܐ، ܒܬܪ ܗܕܟ ܦܝܫ ܠܗ ܩܛܝܠܐ. ܓܘ ܥܕܬܐ ܩܬܘܠܝܩܝܬܐ ܟܠܕܝܬܐ ܝܐܡܪܝ ܐܗܐ ܦܝܫ ܠܗ ܩܛܝܠܐ ܒܡܫܬܐܠܢ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܕܝܗ ܓܘ ܩܘܫܢܣ. ܐܝܢܐ ܠܐ. ܬܫܥܝܬܐ ܡܙܒܘܛܐ ܝܠܗ ܩܕ ܦܝܫ ܠܗ ܩܛܝܠܬܐ ܠܥܕܬܐ ܕܥܘܣܡܢܠܝܐ. ܝܥܢܝ ܒܕܗܝ ܫܢܬܐ ܕܩܛܠ ܠܗܘܢ ܡܪܝ ܝܘܚܢܢ ܣܘܠܩܐ ܒܠܘ، ܗܪ ܒܗܝ ܫܢܬܐ، ܗܪ ܒܗܘ ܝܘܡܐ ܩܛܠ ܠܗܘܢ ܦܛܪܝܪܟܐ ܕܐܪ̈ܡܢܝܐ ܕܝܗܘܐ ܓܘ ܒܟܪ. ܘܟܪ̈ܣܛܝܢܐ ܐܚܪ̈ܢܐ ܥܒܕ ܠܗܘܢ ܚܕ ܩܛܠ ܥܡܐ ܥܠܝܗܝ ܩܛܝܠܐ ܠܗܘܢ. So ܐܦ ܡܪܝ ܣܘܠܩܐ ܒܠܘ ܘܦܛܪܝܪܟܐ ܕܐܪ̈ܡܢܝܐ ܕܝܗܘܐ ܬܡܐ ܝܢ ܡܝܛܪܘܦܘܠܝܛܐ ܚܫ ܠܗܘܢ ܓܘ ܕܐܗܐ ܩܛܠܐ ܕܬܘܪܟܝܐ ܥܠܝܗܝ. ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܗܝܟ ܐܝܕܐ ܠܝܬ ܗܘܐ ܠܗ ܒܩܛܠܬܐ ܕܐܗܐ ܒܠܘ، ܝܥܢܝ ܡܪܝ ܝܘܚܢܢ ܣܘܠܩܐ ܒܠܘ. ܒܬܪ ܝܘܚܢܢ ܣܘܠܩܐ ܒܠܘ، ܐܢܝ ܛܒܢ̈ܐ ܥܠܗ ܣܡ ܠܗܘܢ ܦܛܪܝܪܟܐ ܐܚܪܢܐ، ܟܘܪܣܝܐ ܡܘܝܐ ܠܗܘܢ ܡܘܬܒ ܠܗܘܢ ܓܘ ܡܘܨܠ، ܕܝܗܘܐ ܐܠܝܐ ܕܐܪܒܥܐ، ܐܠܝܐ ܕܐܫܬܐ، ܐܠܝܐ ܕܫܒܥܐ، ܐܠܝܐ ܕܬܡܢܝܐ، ܒܬܪ ܗܕܟ ܝܘܚܢܢ ܐܠܝܐ ܕܬܫܥܐ، ܡܪܘܓܝ ܐܠܝܐ ܕ10، ܕܢܚܐ ܐܠܝܐ ܕ11، ܝܫܘܥܝܗܒ ܐܠܝܐ ܕ12. ܒܥܕܢܐ ܕܐܠܝܐ ܕܬܡܢܝܐ، ܫܢܬܐ 1617، ܓܘ ܕܝܪ ܒܟܪ ܩܝܡ ܠܗ ܚܕ ܐܦܣܩܘܦܐ ܕܗܘܐ ܬܡܐ ܫܡܗ ܡܪܝ ܝܘܣܦ، ܓܘ ܕܗܝ ܫܫܠܬܐ ܕܝܘܚܢܢ ܣܘܠܩܐ ܒܠܘ، declare ܥܒܝܕ ܠܗ ܓܢܗ ܦܛܪܝܪܟܐ. ܐܘܦ ܗܘ. So ܒܚܙܝܡܘܢ ܩܡ ܗܘܐ ܠܢ ܬܠܬܐ ܦܛܪܝܪܟܐ ܓܘ ܐܘܡܬܐ ܐܬܘܪܝܬܐ. ܡܪܝ ܝܘܣܦ ܓܘ ܕܝܪ ܒܟܪ، ܐܢܝ ܬܚܠܘܦܐ ܕܝܘܚܢܢ ܣܘܠܩܐ ܒܠܘ ܝܗܘܐ ܐܠܝܐ ܫܡܢ̈ܐ، ܚܕ ܡܢܗ ܕܢܚܐ ܐܠܝܐ ܘܐܚܪܢܐ ܝܫܘܥܝܗܒ ܐܠܝܐ ܬܡܢܝܐ، ܐܢܝ ܟܘܪܣܝܐ ܓܘ ܐܠܩܘܫ. ܡܢ ܕܐܗܐ ܫܫܠܬܐ ܕܡܪܝ ܝܘܣܦ، ܥܕܬܐ ܩܬܘܠܝܩܝܬܐ ܟܠܕܝܬܐ ܝܥܒܕܐ ܥܕܐ. ܣܒܒ ܐܢ ܐܙܠܝܬܘܢ ܠܦܛܪܝܪܟܐ، ܫܡܢ̈ܐ ܕܦܛܪܝܪܟܐ ܕܝܢܐ ܥܒܝܕܐ ܚܠܡܬ ܓܘ ܥܕܬܐ ܩܬܘܠܝܩܝܬܐ ܟܠܕܝܬܐ، ܫܪܬ ܠܗ ܩܐ ܛܘܦܣܐ ܡܢ ܐܕܝܐ ܕܡܪܝ ܣܘܠܩܐ، ܡܪܝ ܠܘܝܣ ܪܦܐܝܠ، ܡܪܝ ܠܘܝܣ ܣܟܘ ܝܠܗ ܫܡܗ، ܘܕܥܪܬ ܠܒܬܪܐ، ܒܚܙܝܬ ܕܐܙܠܝܬܘܢ ܠܦܛܪܝܪܟܐ ܕܝܢܐ ܐܬܝܐ ܡܢ ܩܕܡ ܡܪܝ ܠܘܝܣ ܣܟܘ، ܗܠ ܝܘܣܦ ܩܕܡܝܐ، ܫܢܬܐ ܕ1681. ܘܡܪܝ ܝܘܣܦ ܕܝܗܘܐ ܓܘ ܕܝܪ ܒܟܪ declare ܥܒܝܕܐ ܠܗ ܓܢܗ. ܗܠܒܬ ܐܘܦ ܗܘ ܝܠܗ ܬܚܘܬ influence ܕܥܕܬܐ ܩܬܘܠܝܩܝܬܐ. ܣܒܒ ܐܢܝ ܕܝܗܘܐ ܓܘ ܐܠܩܘܫ، ܐܢܝ ܒܥܒܪܬܐ ܫܢ̈ܐ ܕܥܪܗ ܥܠ ܥܕܬܐ ܝܡܝܬܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. So ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܩܡ ܗܘܐ ܠܗ ܬܪܝ ܩܬܘܠܝܩܐ ܦܛܪܝܪܟܐ. ܚܕ ܓܘ ܐܠܩܘܫ، ܐܢ ܡܪܝ ܐܠܝܐ ܘܫܪܟܐ، ܘܐܚܪܢܐ ܡܪܝ ܫܡܥܘܢ ܝܗܘܐ ܓܘ ܩܘܫܢܣ، ܓܘ ܐܪܥܬܐ ܕܒܝܬ ܛܘܪܐ. ܐܝܢܐ ܐܗܐ ܟܘܪܣܝܐ ܐܚܪܢܐ ܓܘ ܕܝܪ ܒܟܪ، ܫܘܪܐ ܠܗ ܒܝܘܣܦ ܩܕܡܝܐ، ܐܬܐ ܠܗ ܓܘ ܬܫܥܝܬܐ، ܓܘ ܫܪܬܐ ܕܕܪܐ 19 ܝܗܘܐ، ܐܗܐ ܫܡܐ ܟܠܕܝܐ ܒܘܫ ܡܘܬܒ ܠܗܘܢ ܐܢܢܩܝܘܬܐ ܥܠܗ ܓܘ ܥܕܬܐ ܟܠܕܝܬܐ. ܣܒܒ ܡܪܝ ܣܘܠܩ ܩܒܠ ܠܗܘܢ، ܐܝܡܢ ܫܩܝܠܐ ܠܗ ܐܗܐ ܡܫܬܐܠܢܘܬܐ، ܘܝܠܗ ܬܒܥ ܥܕܬܐ ܩܐ ܕܪܘܡ، ܐܢܝ ܥܒܕ ܠܗܘܢ ܦܛܪܝܪܟܐ ܩܐ East Assyria. ܐܗܐ ܫܡܐ ܟܠܕܝܐ ܓܗ ܒܬܪ ܗܕܟ ܚܘܠܢ ܠܗ ܓܘ ܕܐܢܝ ܒܢܝ̈ ܐܘܡܬܢ ܟܠܕܝ̈ܐ. ܒܘܫ ܚܘܠܢ ܠܗ، ܟܡܐ ܫܢܬܐ، ܟܡܐ، 1832 ܗܘܐ، 1820 ܗܘܐ ܗܕܟܐ. ܣܒܒ ܗܠ ܗܝ ܥܕܢܐ، ܐܢܝ ܡܫܝܚܝ̈ܐ ܐܬܘܪ̈ܝܐ ܕܝܗܘܘ ܬܒܥ ܥܕܬܐ ܩܐ ܕܪܘܡ ܩܪܝ ܗܘܘ ܠܗ ܓܢܝܗܝ ܐܚܟܝ ܡܫܝܚܝ̈ܐ. ܚܕ ܠܩܒܐ ܐܚܪܢܐ ܠܐ ܡܦܠܚܝ ܗܘܘ ܠܗ. ܝܗܘܘ ܡܫܝܚܝ̈ܐ، ܗܠ ܐܕܝܐ ܩܪܝ ܠܗ ܓܢܝܗܝ ܡܫܝܚܝ̈ܐ. ܐܝܢܐ ܒܫܪܝܬܐ ܕܕܪܐ ܕ20، ܚܒܪܐ ܐܬܐ ܠܗ ܩܐ ܕܝܗܝ ܡܢ ܪܘܡܐ، ܩܕ ܐܗܐ ܚܒܪܐ ܟܠܕܝܐ ܒܘܫ ܡܩܘܝܢ ܓܘܗ. ܒܚܙܝܬܘܢ ܠܗ ܡܢ ܫܪܝܬܐ ܕܕܪܐ ܕ19، ܒܚܙܝܬܘܢ ܟܠܕܝܐ ܒܘܫ ܚܘܠܢ ܠܗ ܓܘ ܕܐܗܐ ܥܕܬܐ، ܐܢܝ ܐܫܘܪ̈ܝܐ ܕܝܗܘܘ ܬܒܥ ܥܕܬܐ ܩܬܘܠܝܩܝܬܐ ܕܪܘܡ. ܒܥܒܪܬܐ ܕܫܢ̈ܐ ܓܗ ܡܘܬܒ ܠܗܘܢ ܠܩܒ ܦܛܪܝܪܟܐ ܥܠ ܒܒܠ ܡܢ ܟܠܕܝܐ، ܦܛܪܝܪܟܐ ܥܠ ܒܒܠ ܡܢ الكلدان، ܗܕܟܐ ܫܡܐ ܐܝܬ ܠܗ ܐܕܝܐ. ܚܙܝܡܘܢ، ܦܛܪܝܪܟܐ ܕܝܢܐ ܩܝܡܐ ܓܘ ܥܕܬܐ ܩܬܘܠܝܩܝܬܐ ܟܠܕܝܬܐ، ܐܢ ܫܪܬ ܠܗ ܡܢ ܐܠܬܚ، ܡܢ ܡܪܝ ܠܘܝܣ ܪܦܐܝܠ ܣܟܘ ܩܕܡܝܐ، ܗܕܟܐ ܫܡܐ ܐܝܬ ܠܗ. ܐܙܠܬ ܠܒܬܪ ܒܬ ܐܬܝܬܘܢ ܠܡܪܝ ܪܦܐܝܠ ܒܝܬ ܕܘܝܕ، ܦܘܠܘܣ ܫܝܚܘ، ܝܘܣܦ ܓܢܝܡܐ، ܥܡܢܘܐܝܠ ܝܗܘܐ، ܐܘ ܦܠܝܛ ܠܗ ܚܝܢܐ ܠܐܘܡܬܐ ܐܫܘܪܝܬܐ، ܐܘ ܗܘܐ ܠܗ ܬܒܥ ܠܥܕܬܐ، ܠܫܘܠܛܢܐ ܡܠܟܝܐ ܕܥܝܪܩ ܥܕܢܐ ܕܣܡܝܠܐ، ܫܘܕܪܗ ܚܕ ܒܪܩܝܐ ܩܐ ܫܘܠܛܢܐ ܕܥܝܪܩ، ܐܡܪܐ ܒܣܡܐ ܓܢܘܟܘܢ ܕܐܗܐ ܩܛܠܐ ܥܒܕ ܠܘܟܘܢ ܡܢ ܐܫܘܪ̈ܝܐ ܓܘ ܣܡܝܠܐ. ܐܘ ܡܪܝ ܥܡܢܘܐܝܠ، ܫܢܬܐ ܕ1930. ܡܢ ܩܕܡ ܡܪܝ ܥܡܢܘܐܝܠ ܝܗܘܐ ܓܝܘܪܓܝܣ ܥܒܕܝܫܘܥ ܚܝܛ، ܡܢ ܩܕܡ ܡܢܗ ܝܗܘܐ ܥܒܕܘ ܝܘܣܦ، ܒܬܪ ܗܕܟ ܐܝܬ ܗܘܐ ܠܗܘܢ ܚܕ ܦܛܪܝܪܟܐ ܐܚܪܢܐ ܢܝܟܠܝܘܣ، ܐܝܬ ܗܘܐ ܠܗܘܢ ܚܕ ܐܚܪܢܐ ܚܢܢܝܐ ܝܘܣܦ ܕܫܒܥܐ، ܗܘܪܡܙ ܝܘܣܦ ܕܐܫܬܐ، ܝܘܣܦ ܕܚܡܫܐ، ܝܘܣܦ ܕܐܪܒܥܐ، ܐܢܝ ܗܘܘ ܓܘ ܕܗܝ ܕܪܒܟܐ ܕܚܘܪܢ ܠܐܝܢ، ܛܝܡܬܐܘܣ ܝܘܣܦ ܕܬܠܬܐ، ܝܘܣܦ ܕܬܪܝ، ܘܝܘܣܦ ܩܕܡܝܐ ܝܗܘܐ 1681. ܐܗܐ ܫܫܠܬܐ ܕܦܛܪܝܪܟܐ ܕܟܠܕܝܐ ܠܐܟܐ ܒܟܠܝܐ ܝܠܗ. ܠܐ ܡܨܝ ܐܚܪܢܐ ܕܥܪܝ ܠܒܬܪܐ. ܐܢ ܕܥܪܝ ܠܒܬܪܐ ܓܪܓ ܐܙܠ ܠܕܗܝ ܫܫܠܬܐ ܕܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. So ܐܝܐ ܚܕ ܣܒܒܘܬܐ ܐܚܪܬܐ ܝܠܗ ܬܫܥܝܬܢܝܬܐ ܘܓܢܒܪܬܐ. ܐܢܐ ܐܚܘܢܘ̈ܬܢ ܡܢ ܥܕܬܐ ܟܠܕܝܬܐ ܠܐ ܡܨܝ ܝܗܒܝ ܓܘܘܒ ܩܐ ܕܝܗ. ܐܢ ܐܚܢܘܟܘܢ ܥܕܬܐ ܩܬܘܠܝܩܝܬܐ ܟܠܕܝܬܐ ܝܬܘܢ ܚܕܐ ܐܘܡܬܐ ܦܪܝܫܬܐ ܡܢ ܐܫܘܪ̈ܝܐ، ܟܐ ܝܢܐ ܦܛܪܝܪܟܐ ܐܚܪ̈ܢܐ ܕܝܢܐ ܡܛܝܐ ܕܥܒܕܝܬܘܢ ܥܕܐ ܩܕ ܐܚܢܘܟܘܢ ܝܬܘܢ، ܥܕܬܐ ܕܝܘܟܘܢ ܫܘܪܝܬܐ ܝܠܗ ܗܐ ܡܢ ܫܠܝܚ̈ܐ ܕܡܪܢ ܝܫܘܥ ܡܫܝܚܐ، ܡܪܝ ܦܛܪܘܣ ܘܡܪܝ ܬܐܘܡܐ ܘܡܪܝ ܐܕܝ ܝܥܢܝ. ܠܐ ܡܨܝ ܝܗܒܝ ܠܘܟ ܫܡܢ̈ܐ ܕܦܛܪܝܪܟܐ ܕܝܢܐ ܕܥܪܝ ܓܘ ܬܫܥܝܬܐ ܡܢ ܗܠ ܫܢܬܐ ܕ1681، ܫܫܠܬܐ ܕܦܛܪܝܪܟܐ، ܝܥܢܝ chain of command، ܓܘ ܥܕܬܐ ܟܠܕܝܬܐ ܫܪܘܝܐ ܝܠܗ ܫܢܬܐ ܕ1681، ܝܥܢܝ ܓܘ ܕܪܐ 17. ܠܝܬ ܠܗܘܢ ܫܡܢ̈ܐ ܕܦܛܪܝܪܟܐ ܐܚܪ̈ܢܐ. So ܒܡܬܚܐ ܕܐܢܝ ܫܢ̈ܐ ܐܚܪ̈ܝܐ، ܒܚܙܝܬ ܗܘܐ ܚܕܟܡܐ ܡܢ ܥܠܢܐ ܐܝܬܢܐ ܓܘ ܥܕܬܐ ܩܬܘܠܝܩܝܬܐ، ܬܘܪܨܐ ܗܘܐ ܩܐ ܓܢܝܗܝ ܚܕܐ ܫܫܠܬܐ ܕܦܛܪܝܪܟܐ، ܐܢܝ ܕܩܪܝܐ ܠܝ ܩܐ ܕܝܘܟܘܢ، ܟܐ ܡܛܝ ܗܘܘ ܗܠ ܫܢܬܐ ܕܡܢ ܩܕܡ 1681، ܟܐ ܕܥܪܝ ܗܘܘ ܠܫܫܠܬܐ ܕܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܩܕ ܐܚܟܝ ܝܣܪܝ ܗܘܘ ܠܗ ܓܢܝܗܝ ܩܕ ܐܡܪܝ ܗܘܘ ܐܚܢܢ ܝܘܚ ܗܝ ܥܕܬܐ ܕܡܕܢܚܐ ܐܨܠܝܬܐ. ܚܕܟܡܐ ܟܬܝܒ̈ܐ ܕܡܡܒܘ ܓܡܒܘ ܒܪܝܐ ܠܗܘܢ ܩܐ ܓܢܝܗܝ. ܐܚܟܝ ܡܙܒܛܝ ܗܘܘ ܠܗ ܩܕ ܐܘܡܬܐ ܟܠܕܝܬܐ ܐܝܬ ܗܘܐ ܓܘ ܐܝܬܘܬܐ، ܘܐܢܝ ܫܫܠܬܐ ܕܦܛܪܝܪܟܐ ܝܗܘܐ ܒܕܐܗܐ ܐܘܪܚܐ ܕܝܢܐ ܐܢܝ ܟܬܝܒܐ. ܐܝܢܐ ܠܐ ܝܠܗ ܫܪܛܐ، ܠܐ ܝܠܗ ܕܘܙ. ܒܬܪ ܗܕܟ ܒܡܬܚܐ ܕܐܢܝ ܫܢ̈ܐ ܐܚܪ̈ܝܐ، ܫܘܪܝ ܟܬܒܐ ܩܕܝܫܐ ܫܚܠܘܦܐ، ܡܝܘ ܫܘܚܠܦܐ ܓܘܗ. ܐܝܟܐ ܕܚܙܝܬܘܢ ܐܠܗܐ ܗܡܙܘܡܐ ܝܠܗ ܪܒܐ ܚܪܒܐ ܒܘܬ ܫܡܐ ܚܫܝܕܡ ܝܢ ܟܠܕܝ̈ܐ، ܫܦ ܠܗܘܢ ܡܢ ܓܘ ܟܬܒܐ ܩܕܝܫܐ. ܣܒܒ ܚܙܝܬܘܢ ܓܘ ܟܬܒܐ ܩܕܝܫܐ ܐܡܝܢܐܝܬ ܐܠܗܐ ܡܢ ܕܝܠܗ ܡܕܟܘܪܐ ܫܡܐ ܟܠܕܝܐ، ܒܡܣܠܝܬܐ ܡܕܟܘܪܐ ܫܡܐ ܟܠܕܝܐ. ܣܒܒ ܐܠܗܐ ܝܕܥ ܗܘܐ ܐܢ ܚܫܝܕܡ ܐܢ ܟܠܕܝ̈ܐ ܝܗܘܘ ܚܪܫܟܪ̈ܐ، ܝܗܘܘ ܦܬܚܢ̈ܐ ܕܦܠܐ. ܠܐ ܝܗܘܐ ܚܕܐ ܐܘܡܬܐ ܓܘ ܐܫܥܝܐ ܐܡܪܐ ܟܬܝܒܬܐ. ܐܠܗܐ ܒܓܢܗ ܐܡܪܐ ܝܠܗ. ܐܢ ܚܫܝܕܡ ܐܢ ܟܠܕܝ̈ܐ ܠܐ ܝܗܘܐ ܚܕܐ ܐܘܡܬܐ. ܐܡܪܐ ܐܫܘܪܝܐ ܒܪܝܐ ܠܗ. ܐܫܘܪܝܐ ܒܪܝܐ ܠܗ ܐܢ، ܝܥܢܝ ܡܢ ܓܘ ܐܬܘܪ̈ܝܐ ܢܒܝ ܠܗܘܢ ܐܢ ܚܪܫܟܪ̈ܐ. ܒܬܪ ܐܫܘܪܝܐ ܥܒܕ ܠܗܘܢ ܙܝܢܐ ܐܢ ܚܫܝܕܡ، ܥܠ ܓܘ ܡܕܝܢܬ̈ܐ ܦܪ̈ܝܫܐ ܕܐܬܘܪ̈ܝܐ، ܐܫܘܪ̈ܝܐ ܫܩܝܠܐ ܠܗܘܢ، ܢܘܒܠܐ ܠܗܘܢ، ܡܘܬܐ ܠܗܘܢ ܓܘ ܒܪܝܐ، ܠܕܐܢܝ ܓܒ̈ܐ ܕܪܘܡܕܝ، ܦܠܘܓܐ، ܬܡܐ ܒܢܐ ܠܗܘܢ ܩܐ ܓܢܝܗܝ، ܡܘܒܢܐ ܠܗܘܢ ܩܐ ܓܢܝܗܝ ܚܕ ܙܩܘܪܐ، ܩܕ ܐܢܝ ܟܠܕܝ̈ܐ ܚܪܫܟܪ̈ܐ ܢܒܝܢ̈ܐ ܝܣܩܝ ܗܘܘ ܠܕܗܘ ܙܩܘܪܐ ܘܬܒܪ، ܬܡܐ ܓܗ ܢܒܝ ܗܘܘ ܒܘܬ ܡܝܙܠܬܐ ܕܐܢܝ ܡܠܒܫ̈ܐ ܘܟܘܟܒ̈ܐ ܘܦܬܚܢ̈ܐ ܕܦܠܐ. ܐܝ ܓܘ ܐܫܥܝܐ ܩܪܝܬܘܢ ܠܗ ܒܕܐܗܐ ܡܣܠܐ، ܩܕ ܟܠܕܝ̈ܐ ܝܢ ܚܫܝܕ̈ܐ ܕܥܒܕܢ ܩܕܡܝܐ ܩܪܝ ܗܘܘ ܠܗܘܢ، ܠܐ ܝܗܘܐ ܚܕ ܐܘܡܬܐ، ܐܡܪܐ ܐܫܘܪ̈ܝܐ ܒܪܝܐ ܠܗܘܢ. So ܐܝ ܗܘܐ ܗܘ ܫܠܦܐ ܐܚܪܝܐ ܕܩܘܡ ܠܗ ܓܘ ܐܘܡܬܢ ܐܫܘܪܝܬܐ. ܐܙܠܚ ܠܕܐܢܝ ܫܠܦ̈ܐ ܐܚܪ̈ܢܐ ܕܝܢܐ ܗܘܝܐ ܓܘ ܐܘܡܬܐ ܐܬܘܪܝܬܐ ܡܢ ܩܕܡ ܕܐܗܐ ܦܘܪܫܘܢܝܐ، division، ܥܕܢܐ ܕܟܠܕܝ̈ܐ. ܐܙܠܚ ܓܘ ܫܫܠܬܐ ܕܦܛܪܝܪܟܐ ܩܐ ܛܘܦܣܐ، ܥܕܬܐ ܐܚܪܬܐ ܒܘܫ ܓܘܪܬܐ ܝܠܗ ܐܢܝ Syrian Orthodox Church. Syrian، ܗܕܝ ܒܩܪܢܐ ܩܐ ܓܢܝܗܝ Syriac Orthodox Church. ܒܬܪ ܫܢ̈ܐ ܪܒܐ ܫܘܚܠܦ ܠܗܘܢ ܐܗܐ ܫܡܐ ܕܝܗ. ܩܕܡܬܐ ܩܪܚ ܗܘܐ ܠܗ ܥܕܬܐ ܝܥܩܘܒܝܬܐ. ܒܬܪ ܗܕܐ ܐܬܐ ܠܗܘܢ ܐܡܪܘ ܠܐ، ܐܚܢܢ ܥܕܬܐ ܝܥܩܘܒܝܬܐ، Jacobite Church، ܠܐ ܝܠܗ ܫܡܐ ܒܣܝܡܐ. ܩܪܝܐ ܠܗ ܓܢܗ Syrian Orthodox Church. ܗܕܝܐ ܩܪܐ ܠܗ ܓܢܗ Syriac Orthodox Church. ܒܕܐܬܐ ܒܠܟܐ ܩܪܚ ܓܢܗ ܚܕ ܡܢܕܝ ܐܚܪܢܐ. ܐܝܢܐ ܓܘ ܟܠ ܕܐܢܝ ܡܪܥܝܬ̈ܐ ܐܝܬܢ ܚܕ ܙܘܥܐ، ܐܝܬܢ ܚܕ movement ܠܓܒܐ ܕܐܫܘܪܝܘܬܐ. ܒܥܝ ܕܥܪܝ ܠܓܘܡܐ ܕܐܘܡܬܐ ܐܫܘܪܝܬܐ. ܕܝܢܐ ܒܡܬܚ ܕܐܢܝ ܫܢ̈ܐ ܐܚܪ̈ܝܐ ܐܗܐ movement ܚܠܘܢܐ ܝܠܗ ܡܢ ܝܘܡܐ ܠܚܘܪܐ. ܙܐ ܓܘ ܥܕܬܐ ܕSyrian Orthodox، ܐܢܝ ܬܫܥܝܬܝܗܝ ܒܪܐ ܠܗ، ܐܢܝ ܝܥܩܘܒܝ̈ܐ، ܝܗܘܐ ܫܢܬܐ ܕ544. 544 ܒܥܕܢܐ ܕܦܛܪܝܪܟܐ ܕܥܕܬܐ ܡܕܢܚܐ ܐܬܘܪܝܐ ܡܪܝ ܣܪܓܝܣ. ܡܪܝ ܝܥܩܘܒ ܝܗܘܐ ܚܕ ܐܦܣܩܘܦܐ، Jacob. ܝܗܘܐ ܚܕ ܐܦܣܩܘܦܐ ܕܥܕܬܐ ܕܡܕܢܚܐ ܐܬܘܪܝܐ. ܐܘܐ ܦܪܝܫܐ ܠܗ ܓܢܗ، ܡܫܘܬܣܐ ܠܗ ܚܕ ܡܪܥܝܬܐ ܩܐ ܓܢܗ، ܥܕܢܐ ܕܝܗܘܐ 544، ܝܗܘܐ ܒܝܠ 512، 544 ܒܥܕܢܐ ܕܦܛܪܝܪܟܐ ܡܪܝ ܣܪܓܝܣ ܕܥܕܬܐ ܕܡܕܢܚܐ ܐܬܘܪܝܐ. ܝܢ ܓܘ ܕܪܐ ܕܐܫܬܐ ܦܪܝܫܐ ܠܗ ܓܢܗ. ܐܝܢܐ ܒܬ ܚܙܝܬܘܢ ܐܝܡܢ ܟܬܒܝ ܠܗܘܢ ܐܢܐ ܦܛܪܝܪܟܐ ܕܝܗܝ، ܝܐܙܠܝ ܗܠ ܥܕܢܐ ܕܡܪܝ ܦܛܪܘܣ ܫܠܝܚܐ، ܫܢܬܐ ܕ37 ܡܢ ܒܬܪ ܡܫܝܚܐ. ܐܝܡܢ ܕܐܬܝ ܚܕܟܡܐ ܫܡܢ̈ܐ، ܫܡܢ̈ܐ ܕܐܢ ܡܝܛܪܘܦܘܠܝܛܐ ܕܥܒܕܝ ܗܘܘ ܡܫܬܐܠܢܘܬܐ ܓܘ ܐܢܛܝܘܟ، ܕܠܐ ܝܗܘܐ ܡܢ ܥܕܬܐ ܕܝܥܩܘܒܝ̈ܐ. ܩܕ ܐܚܟܝ ܡܡܛܝ ܠܗ ܓܢܗ، ܩܕ ܐܗܐ ܗܝܡܢܘܬܐ ܕܝܗܝ ܦܝܫܠܗ ܒܪܝܬܐ ܒܥܕܢܐ ܕܡܫܝܚܐ، ܝܢ ܫܠܝܚ̈ܐ ܕܡܫܝܚܐ ܒܠܓܘܐ، ܒܚܝܠܐ ܕܐܡܐ ܚܝܠܐ. ܡܘܬܒܐ ܝܢܐ ܫܡܢ̈ܐ ܕܡܝܛܪܘܦܘܠܝܛܐ ܡܫܝܚܝ̈ܐ، ܐܝܬ ܪܒܐ ܡܝܛܪܘܦܘܠܝܛܐ ܡܫܝܚܝ̈ܐ ܓܘ ܡܕܝܢܬܐ ܕܐܢܛܝܘܟ. ܐܝܡܢ ܕܐܬܐ ܠܗܘܢ ܫܡܢ̈ܐ ܕܝܗܝ، ܗܠ ܕܡܛܝ ܠܡܪܝ ܝܥܩܘܒ، ܒܬܪ ܕܐܗܐ ܓܗܐ ܫܪܝ ܒܕܐܢܝ ܦܛܪܝܪܟܐ ܕܝܢܐ ܐܬܝܐ ܓܘ ܥܕܬܐ ܝܥܩܘܒܝܬܐ، ܥܕܬܐ Syrian Orthodox، ܡܢ ܒܬܪ ܝܥܩܘܒ، ܡܢ ܒܬܪ ܝܥܩܘܒ. ܙܐ ܩܐ ܛܘܦܣܐ ܫܪܝ ܠܗ ܫܫܠܬܐ ܕܝܗܝ، ܐܢܐ ܡܣܠܐ ܟܠܗ ܟܬܝܒܐ ܝܘܢ ܓܘ ܟܬܒܐ ܕܝܝ. ܝܗܘܐ Saint Peter، ܝܥܢܝ ܡܪܝ ܦܛܪܘܣ، ܫܢܬܐ ܕ37، ܒܬܪ ܕܐܗܐ ܒܬ ܐܬܐ ܠܗ ܐܝܘܕܝܘܣ. ܐܝܘܕܝܘܣ ܡܢܝ ܐܢܫܐ؟ ܐܝܘܕܝܘܣ، ܐܘ ܚܕ ܡܢ ܐܢܝ ܡܝܛܪܘܦܘܠܝܛܐ ܓܘ ܐܢܛܝܘܟ. ܫܢܬܐ ܕ67 ܡܢ ܒܬܪ ܡܫܝܚܐ. ܒܬܪ ܕܐܗܐ ܒܬ ܐܬܐ ܠܗ ܐܓܢܛܝܘܣ، 68. ܒܬܪ ܕܐܗܐ ܒܬ ܐܬܐ ܠܗ ܗܝܪܘܣ، 107. ܒܬܪ ܕܐܗܐ ܒܬ ܐܬܐ ܠܗ ܟܘܪܢܠܝܘܣ. ܟܘܪܢܠܝܘܣ ܐܝܟܐ؟ ܐܢܝ ܣܘܪ̈ܝܢܝܐ ܝܗܘܘ ܟܠܗ ܐܫܘܪ̈ܝܐ. ܟܘܪܢܠܝܘܣ ܫܡܐ ܐܬܘܪܝܐ ܡܦܠܚܝ ܗܘܘ ܠܗ، ܝܥܢܝ ܗܪ ܐܢܝ ܐܫܘܪ̈ܝܐ ܡܢ ܥܕܬܐ ܕSyrian Orthodox ܝܗܘܘ ܚܝܢ̈ܐ ܕܐܗܐ ܥܕܢܐ. ܐܝܬ ܗܘܐ ܓܘܗ ܚܕ ܐܫܘܪܝܐ ܫܡܗ ܟܘܪܢܠܝܘܣ. ܐܢܝ ܝܗܘܘ ܡܝܛܪܘܦܘܠܝܛܐ ܢܘܟܪܝܐ ܡܕܟܘܪ ܩܐ ܕܝܘܟܘܢ. ܟܘܪܢܠܝܘܣ ܫܢܬܐ ܕ127، ܗܝܪܘܣ ܕܬܪܝ، 154، ܬܝܘܦܘܠܘܣ، 169، ܡܟܣܝܡܢܝܘܣ، ܡܟܣܝܡܢܝܘܣ، 1182، ܣܪܦܝܘܢ، 191، ܐܣܟܠܝܦܝܕܣ، 211، ܦܝܠܝܛܘܣ، ܐܘ ܝܠܗ ܦܝܠܝܦܘܣ، ܐܝܢܐ ܩܪܝܘܢܐ ܦܝܠܝܛܘܣ، 220، ܙܒܢܝܣ، 231، ܒܒܝܠܣ، 237، ܐܢܝ ܝܢܐ ܫܢ̈ܐ ܕܡܫܬܐܠܢܘܬܐ ܫܘܪܝܬܐ ܝܠܗ. ܦܒܝܘܣ، 251، ܕܝܡܝܬܪܝܢܘܣ، ܫܢܬܐ ܕ254، ܦܘܠ، ܝܢ ܦܘܠܐ، ܫܢܬܐ ܕ260، ܕܢܡܘܣ ܩܕܡܝܐ، 268، ܬܝܡܝܘܣ، ܫܢܬܐ ܕ273، ܣܝܪܝܠ، ܫܢܬܐ ܕ283، ܬܝܪܢܘܣ، 304، ܒܝܬܠܝܘܣ، 314، ܦܝܠܘܓܢܝܘܣ 320، ܦܘܠܝܢܝܘܣ 323، ܐܘܣܬܐܬܝܘܣ 324، ܡܝܠܛܝܘܣ 360، ܦܠܒܝܢ ܩܕܡܝܐ 381، ܦܘܪܦܝܪܝܘܣ 404، ܬܝܘܕܘܬܘܣ 417، ܝܘܚܢܢ ܩܕܡܝܐ ܝܢ ܓܢ ܩܕܡܝܐ 442، ܡܟܣܝܡܘܣ 449، ܦܝܛܪ ܝܢ ܦܛܪܘܣ ܬܪܝ 468، ܦܠܕܝܘܣ 488، ܦܠܒܝܢ ܬܪܝ 468، ܣܒܪܝܘܣ ܫܢܬܐ ܕ512، ܣܪܓܝܣ، ܠܐ، ܡܢ ܒܬܪ ܣܒܪܝܘܣ ܒܐܬܝܐ ܝܠܗ ܡܪܝ ܝܥܩܘܒ، Saint Jacob. ܝܗܘܐ ܫܢܬܐ ܕ527. So ܐܢܐ ܕܡܟ ܐܚܘܢܘ̈ܬܢ ܟܠܕܝ̈ܐ ܒܚܝܠܐ ܕܡܚܐ ܝܠܗ ܒܥܝ ܫܫܠܬܐ ܕܦܛܪܝܪܟܐ ܡܡܛܝ ܠܗ ܗܠ ܥܕܢܐ ܕܡܫܝܚܐ، ܐܢܐ ܟܠܕܝ̈ܐ ܠܐ ܝܢܐ ܗܘܝܐ successful. ܐܢܐ ܟܠܕܝ̈ܐ ܐܢ ܒܩܪܬ ܡܢܝܗܝ ܡܢܝ ܝܠܗ ܦܛܪܝܪܟܐ ܕܥܕܬܐ ܕܝܘܟܘܢ ܡܢ ܩܕܡ 1681، ܒܫܪܝ ܒܟܝܐ ܓܗ ܩܪܩܦܬܐ، ܒܬ ܐܡܪܝ ܝܒܐ ܐܚܢܢ، ܗܐ، okay، ܝܗܘܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܓܪܓ ܫܝܠܗ ܗܠ ܥܕܢܐ ܕܫܠܝܚ̈ܐ ܕܡܫܝܚܐ. ܐܢܐ Syrian Orthodox ܐܢܝ ܠܐ ܬܠܩܝ ܠܗ ܥܕܢܐ، ܐܢܝ ܡܢ ܩܕܡ ܝܥܩܘܒ، Saint Jacob، ܕܝܗܘܐ ܐܦܣܩܘܦܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܢ ܒܩܪܬ ܠܗܘܢ ܡܘܕܝ ܦܛܪܝܪܟܐ ܝܬ ܗܘܐ ܓܘ ܥܕܬܐ ܕSyrian Orthodox ܡܢ ܩܕܡ ܡܪܝ ܝܥܩܘܒ، ܟܐ ܕܥܪܝ ܠܕܐܢܝ ܡܝܛܪܘܦܘܠܝܛܐ ܡܫܝܚܝ̈ܐ ܦܪ̈ܝܫܐ، ܕܝܢܐ ܥܒܝܕܐ ܫܘܠܛܢܐ ܪܘܚܢܝܐ ܓܘ ܡܕܝܢܬܐ ܕAntioch. ܣܒܒ Syrian Orthodox ܐܢܐ ܐܚܘܢ ܝܡܪܝ ܩܕ ܥܕܬܐ ܕܝܗܝ ܒܪܝܬܐ ܝܠܗ ܓܘ ܡܕܝܢܬܐ ܕAntioch. ܗܕܐ ܗܠ ܐܕܝܐ ܟܘܪܣܝܐ ܕܦܛܪܝܪܟܐ ܝܠܗ ܓܘ ܣܘܪܝܐ، ܝܠܗ ܩܘܪܒܐ ܠܕܐܗܐ ܡܕܝܢܬܐ ܕAntioch ܬܡܐ. So ܒܚܙܝܐ ܝܬܘܢ ܐܢܝ ܫܡܢ̈ܐ، ܝܢܐ ܫܡܢ̈ܐ ܢܘܟܪ̈ܝܐ. ܣܒܒ ܙܘܕܐ ܝܢܐ ܝܘܢܝ̈ܐ ܘܪ̈ܘܡܢܝܐ، ܡܠܬ̈ܐ ܐܚܪ̈ܢܐ، ܕܝܢܐ ܥܒܝܕܐ ܫܘܠܛܢܐ ܪܘܚܢܝܐ ܓܘ ܡܕܝܢܬܐ ܕAntioch. ܐܢܐ ܐܚܘܢܘ̈ܬܢ ܘܚܬܘ̈ܬܢ Syrian Orthodox، ܐܢܝ ܫܩܝܠܐ ܝܢܐ، ܥܒܝܕܐ ܝܢܐ، ܐܢܝ ܝܗܘܐ ܦܛܪܝܪܟܐ ܓܘ ܥܕܬܐ ܕSyrian Orthodox ܗܠ ܐܝܕܐ. ܐܝܐ ܒܐ. ܥܕܬܐ ܡܪܘܢܝܬܐ. ܥܕܬܐ ܡܪܘܢܝܬܐ ܒܪܐ ܠܗ ܫܢܬܐ ܕ667. 667. ܒܚܠܝܛܘܢ ܠܝ. ܒܠܟܐ ܒܚܠܛܐ ܝܘܢ. ܠܐ، ܠܐ ܝܘܢ ܒܚܠܛܐ. ܥܕܬܐ ܕܝܥܩܘܒܝ̈ܐ ܒܪܐ ܠܗ ܫܢܬܐ ܕ527، ܝܥܢܝ ܚܕ 100 ܫܢ̈ܐ ܡܢ ܒܬܪ ܗܕܐ، ܥܕܬܐ ܡܪܘܢܝܬܐ ܝܗܘܐ. ܡܪܝ ܡܪܘܢ، ܐܘܦ ܗܘ ܝܗܘܐ ܐܦܣܩܘܦܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܡܪܝ ܡܪܘܢ ܡܫܘܬܐܣܐ ܠܗ ܥܕܬܐ ܡܪܘܢܝܬܐ ܫܢܬܐ ܕ625 ܡܢ ܒܬܪ ܡܫܝܚܐ. ܚܙܝܡܘܢ ܦܛܪܝܪܟܐ ܕܝܗ ܡܐܝܟܐ ܫܪܝ ܠܗ. ܐܢܝ ܠܐ ܐܙܠܝ ܠܒܬܪ ܗܠ ܥܕܢܐ ܕܡܫܝܚܐ. ܐܢܝ ܡܘܕܝ ܩܕ ܐܗܐ ܥܕܬܐ ܕܝܗ ܒܪܝܬܐ ܝܠܗ ܡܢ ܡܪܝ ܡܪܘܢ ܫܢܬܐ ܕ685 ܝܡܪܝ. ܫܢܬܐ ܕ685. ܡܢ ܒܬܪ ܣܢ ܡܪܘܢ، ܒܬ ܐܬܐ ܠܗ ܚܕ ܫܫܠܬܐ ܕܦܛܪܝܪܟܐ ܩܘܪܒܐ ܠ69 ܦܛܪܝܪܟܐ ܓܘ ܥܕܬܐ ܕܡܪܘܢܝ̈ܐ. ܝܠܗ ܡܪܝ ܡܪܘܢ، ܣܝܪܘܣ، ܓܒܪܝܠ، ܡܪܘܢ ܬܪܝ، ܝܘܚܢܢ، ܓܪܝܓܘܪܝ، ܣܬܝܦܢ، ܡܪܟ، ܝܘܣܒܝܘܣ، ܝܘܚܢܢ، ܓܘܣܘ، ܕܘܝܕ، ܓܪܝܓܘܪܝ، ܬܝܘܦܝܠܟܬܘܣ، ܓܘܣܘ ܚܕ ܐܚܪܢܐ، ܕܡܬܝܘܣ، ܐܝܙܟ، ܝܘܚܢܢ، ܫܡܥܘܢ، ܓܘܣܦ ܝܢ ܝܘܣܦ، ܦܛܪܘܣ، ܓܪܝܓܘܪܝ، ܚܕ ܓܗܐ ܦܛܪܘܣ، ܝܘܚܢܢ، ܦܛܪܘܣ، ܦܛܪܘܣ، ܓܪܡܝܐ، ܕܢܝܐܝܠ، 1230 ܡܢ ܒܬܪ ܡܫܝܚܐ، ܦܛܪܘܣ ܚܕ ܓܗܐ ܐܚܪܬܐ 1239، ܣܡܝܘܢ، 1245، ܕܢܝܐܝܠ ܡܢܕܪܫ 1278، ܓܪܡܝܐ 1282، ܣܡܝܘܢ ܝܥܢܝ ܫܡܥܘܢ، ܒܬܪ ܕܐ ܝܘܚܢܢ، ܒܬܪ ܕܐ ܡܪܝ ܓܒܪܝܠ، ܒܬܪ ܕܐ ܡܢܕܪܫ ܝܘܚܢܢ، ܝܘܚܢܢ، ܓܝܟܘܒ، ܝܥܩܘܒ، ܦܛܪܘܣ، ܣܡܝܘܢ ܝܢ ܫܡܥܘܢ، Moses، Michael، ܣܪܓܝܘܣ ܝܢ ܣܪܓܝܣ، ܝܘܣܦ، ܝܘܚܢܢ، ܓܝܘܪܓܝܣ، ܝܘܣܦ، ܝܘܚܢܢ، ܓܝܘܪܓܝܣ، ܣܬܝܦܢ ܐܠ-ܕܘܝܚܝ، ܓܒܪܝܠ، ܓܝܟܘܒܣ ܥܘܕ، ܓܘܙܦ ܕܪܓܢ ܐܠܚܙܝܢ، ܣܝܡܘܢ ܥܘܕ، ܛܘܒܝܣ ܐܠܚܙܢ، ܓܘܙܦ، ܡܝܟܠ ܦܕܠ، فادي، فيليب الجميل، جوزيف التيان، جوزيف الحلو، جوزيف الحباسيكي، جوزيف الخزان، ܚܕܐ ܓܗܐ ܦܘܠ مساد، ܝܢ ܦܛܪܘܣ، ܦܘܠܘܣ مساد، يوحنا الحجي، إلياس الحايك، أنطوان أريدا، ܦܘܠ موجي، أنطوان خراجي، ܚܕ ܫܡܐ، نصر الله صفير، ܒܬܪ ܕܐܘܐ ܦܛܪܝܪܟܐ ܚܕܬܐ ܕܐܝܬܠܗܘܢ ܬܡܐ. ܝܢ ܫܫܠܬܐ ܕܦܛܪܝܪܟܐ ܓܘ ܥܕܬܐ ܡܪܘܢܝܬܐ ܫܪܘܝܐ ܝܠܗ ܡܢ 685 ܘܗܠ ܐܕܝܐ. So ܒܚܙܝܬܘܢ ܡܢ ܕܐܢܝ ܫܫܠܝܬ̈ܐ ܕܦܛܪܝܪܟܐ ܓܘ ܥܕܬܐ ܟܠܕܝܬܐ، ܓܘ ܥܕܬܐ Syrian Orthodox، ܒܬܪ ܡܢ ܓܘ ܥܕܬܐ Syrian Orthodox ܦܠܛܐ ܝܠܗ Syrian Catholic، ܥܐܕܐ ܓܘ ܕܪܐ ܟܡܐ ܗܘܐ، 15 ܝܢ 16، ܥܕܬܐ Syrian Orthodox ܒܫܠܦܐ ܝܠܗ ܗܘܐ ܠܗ ܬܪܝ ܣܗܡ̈ܐ، ܚܕ ܗܘܐ ܠܗ Orthodox، ܚܕ ܗܘܐ ܠܗ Catholic، ܬܒܥ ܠܥܕܬܐ ܩܬܘܠܝܩܝܬܐ ܕܐܕܪܥܡ، ܐܘܦ ܐܢܝ ܐܝܬܠܗܘܢ ܚܕ ܣܕܪܐ ܕܫܫܠܬܐ ܕܦܛܪܝܪܟܐ ܕܝܗ. ܐܝܢܐ ܪܒܐ ܟܪܝܐ ܝܠܗ ܓܘ Syrian Catholic. ܒܚܙܝܬܘܢ ܐܢܝ ܣܝܩܘܡ̈ܐ ܕܐܡܝܪܝ ܩܐ ܕܝܘܟܘܢ ܕܐܟܝ ܐܗܐ ܫܠܦܐ ܗܘܝܐ ܝܠܗ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܩܕܡܝܬܐ ܝܗܘܐ Syrian Orthodox، ܡܪܝ ܝܥܩܘܒ، ܐܦܣܩܘܦ ܡܪܝ ܝܥܩܘܒ. ܡܫܐ ܢܘܪܐ ܝܢܐ، ܒܐܬܝܐ ܝܠܗ ܡܪܝ ܡܪܘܢ. 1900 ܫܢ̈ܐ ܒܬܪ ܗܕܐ، ܒܐܬܝܐ ܝܠܗ ܥܕܬܐ ܟܠܕܝܬܐ ܒܫܠܦܐ ܝܠܗ. ܒܬܪ ܓܘ ܕܪܐ ܕ20، ܓܘ ܫܢ̈ܐ ܕ90 ܕܪܐ ܕ20، ܚܕ ܫܠܦܐ ܐܚܪܢܐ ܗܘܐ ܠܗ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܗܘܝܐ ܝܘܚ 27 ܒܝܪܚܐ، 27 ܒܝܪܚܐ ܘ25 ܒܝܪܚܐ. ܐܢܝ ܟܠܗ ܫܠܦ̈ܐ ܗܘܝܐ ܝܢܐ ܓܘ ܥܕܬܐ ܕܡܕܢܚܐ، ܥܕܬܢ ܝܡܝܬܐ. ܡܗܕܐ ܡܛܝܚ ܠܕܐܗܐ ܠܚܡܬܐ ܕܝܗ، ܐܚܢܢ ܐܫܘܪ̈ܝܐ، ܦܘܠܝܚ ܠܐܪܒܥܐ ܚܡܫܐ ܡܪ̈ܥܝܬܐ ܓܘܪ̈ܐ ܥܕܬܢܝ̈ܐ، ܘܐܢܝ ܡܪ̈ܥܝܬܐ ܐܢܝ ܝܢܐ ܕܪܝܐ ܗܘ ܦܘܠܓܐ ܒܘܫ ܓܘܪܐ ܓܘ ܐܘܡܬܐ ܐܫܘܪܝܬܐ. ܟܠ ܦܘܠܓܐ ܕܝܢܐ ܗܘܝܐ ܓܘ ܐܘܡܬܢ ܐܫܘܪܝܬܐ ܐܬܝܐ ܝܢܐ ܠܥܕܬܐ ܕܥܠܢܢ ܥܕܬܢܝܐ. ܟܠܗ. ܠܘܡܐ ܠܐ ܡܬܝ، ܩܫܕܝܠܝ ܠܘܡܐ ܡܬܝ ܠܗ ܥܠ ܓܒܢ ܦܘܠܝܛܝܩܝܐ ܐܘܡܬܢܝܐ. ܐܚܢܢ خالص ܗܠ ܐܕܝܐ ܠܐ ܝܘܢ ܫܡܝܥܐ ܩܕ ܚܕ ܓܒܐ ܐܬܘܪܝܐ ܗܘܝܐ ܠܗ ܥܠܬܐ ܕܫܠܦܐ ܓܘ ܥܕܬܢ ܝܡܝܬܐ ܕܡܕܢܚܐ. ܠܐ. ܟܠ ܐܢܝ ܐܦܣܩܘܦ̈ܐ، ܡܝܛܪܘܦܘܠܝܛ، ܦܛܪܝܪܟܐ ܕܝܢܐ ܩܝܡܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܫܠܦܐ ܓܘ ܐܘܡܬܢ ܐܬܘܪܝܬܐ ܐܬܝܐ ܝܠܗ ܠܐܝܕܝܗܝ. ܘܗܠ ܐܕܝܐ، ܘܗܠ ܐܕܝܐ ܐܗܐ ܦܘܠܓܐ ܥܠܢܐ ܥܕܬܢܝܐ ܓܘ ܕܐܢܝ ܡܪ̈ܥܝܬܐ ܒܕܪܝܐ ܝܢܐ ܓܘ ܐܘܡܬܐ ܐܬܘܪܝܬܐ. ܗܠ ܐܕܝܐ. ܥܕܬܐ ܠܐ ܒܥܝܐ ܠܗ ܣܪܒܬܐ، ܝܢ ܛܫܚ ܠܗ، ܫܪܬ ܐܠܗܐ ܡܢ ܩܐ ܕܝܘܟܘܢ. ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܝ ܥܕܬܢ ܝܡܝܬܐ ܩܪܚ ܠܗ، ܦܝܫܬܐ ܡܫܘܬܣܬܐ ܒܐܪܒܥܐ ܫܠܝܚ̈ܐ ܕܡܪܢ ܝܫܘܥ ܡܫܝܚܐ. ܗܘ ܩܕܡܝܐ ܝܗܘܐ ܡܪܝ ܦܛܪܘܣ، ܫܡܥܘܢ ܟܐܦܐ. ܐܬܐ ܠܗ ܓܘ ܡܕܝܢܬܐ ܕܒܒܠ، ܓܘ ܒܝܬ ܟܘܚܐ، ܟܬܒ ܠܗ ܗܘ ܟܬܒܐ ܬܡܐ. ܐܬܐ ܠܗ ܬܡܐ ܠܐ ܐܚܟܝ ܩܕ ܟܬܒ ܠܗ ܟܬܒܐ، ܐܬܐ ܠܗ ܬܡܐ ܡܘܟܪܙ ܠܗ ܒܘܬ ܗܝܡܢܘܬܐ ܡܫܝܚܝܬܐ. So ܗܝ ܦܐܫ ܚܫܝܒܐ ܐܝܟ ܡܫܬܐܣܢܐ ܐܨܠܝܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܗܘ ܕܬܪܝ ܝܗܘܐ ܬܐܘܡܐ ܫܠܝܚܐ، Saint Thomas. ܫܡܗ ܝܗܘܐ ܓܘܕܐ ܬܘܡܣ. ܐܝܢܐ ܒܪ ܝܗܘܕܐ ܣܟܪܝܘܛܐ ܣܘܦܝ ܠܗ ܡܪܢ. So ܐܢܝ ܫܠܝܚ̈ܐ ܐܚܪ̈ܢܐ ܕܡܫܝܚܐ ܫܘܪܐ ܠܗܘܢ ܒܩܪܝܐ ܡܪܝ ܫܠܝܚܐ ܬܐܘܡܐ ܒܫܡܐ ܕܒܝܬܘܬܗ، family ܕܝܗ، ܡܪܝ ܬܐܘܡܐ. ܠܐ ܐܡܪܘ ܡܪܝ ܝܗܘܕܐ ܬܐܘܡܐ، ܝܢ ܡܪܝ ܓܘܕܐ، ܠܐ، ܣܒܒ ܠܐ ܒܥܘ ܡܕܒܩܐ ܗܘܐ، ܡܕܒܩܝ ܠܗ ܡܪܝ ܬܐܘܡܐ ܡܢ ܝܗܘܕܐ ܣܟܪܝܘܛܐ. ܗܪ ܗܕܟ ܡܪܝ ܐܕܝ. ܡܪܝ ܐܕܝ ܫܡܗ ܐܨܠܝܐ ܝܗܘܐ ܓܘܕܐ ܬܕܝܘܣ، ܝܥܢܝ ܝܗܘܕܐ ܐܕܝ. So ܩܐ ܡܪܝ ܬܐܘܡܐ، ܕܝܗܘܐ ܫܠܝܚܐ ܕܡܫܝܚܐ ܡܢ ܓܘ ܕܐܢܝ 12، ܘܡܪܝ ܐܕܝ، ܕܝܗܘܐ ܫܠܝܚܐ ܕܡܫܝܚܐ ܡܢ ܓܘ ܕܐܢܝ 12، ܫܡܗ ܩܕܡܝܐ ܝܗܘܐ ܓܘܕܐ. ܐܢܝ ܫܠܝܚ̈ܐ ܕܡܫܝܚܐ ܡܘܢܕܝ ܠܗܘܢ ܫܡܗ ܩܕܡܝܐ ܓܘܕܐ ܡܢ ܬܪܘܢܬܝܗܝ، ܡܪܝ ܬܐܘܡܐ ܘܡܪܝ ܐܕܝ، ܫܡܐ ܦܠܘܚܐ ܫܡܐ ܕܡܪܝ ܐܕܝ ܘܡܪܝ ܬܐܘܡܐ. ܗܘ ܩܕܡܝܐ ܝܗܘܐ ܡܪܝ ܦܛܪܘܣ، ܗܘ ܕܬܪܝ ܝܗܘܐ ܡܪܝ ܬܐܘܡܐ، ܗܘ ܬܠܬܐ ܝܗܘܐ ܒܪܬܘܠܡܝ، ܐܬܐ ܠܗ ܡܘܟܪܙ ܠܗ ܩܐ ܐܫܘܪ̈ܝܐ ܓܘ ܐܬܪܐ ܕܒܕܢܐ ܒܬܪ ܕܚܫ ܠܗ ܠܐܪܡܝܢܝܐ. ܬܡܐ ܐܢܝ ܐܚܘܢܘ̈ܬܢ ܫܒܢ ܐܪ̈ܡܢܝܐ ܩܛܠ ܠܗܘܢ ܒܪܬܘܠܡܝ، ܒܬܪ ܡܘܟܪܙ ܠܗ ܩܐ ܕܝܗܝ. ܒܬܪ ܒܐܬܝܐ ܝܠܗ ܡܪܝ ܐܕܝ، ܚܕ ܡܢ ܫܠܝܚ̈ܐ ܕܡܫܝܚܐ. ܡܢ ܒܬܪ ܡܪܝ ܐܕܝ ܒܐܬܝܐ ܝܠܗ ܐܓܝ، ܒܬܪ ܕܐ ܡܪܝ ܡܪܝ، ܐܢܝ ܝܗܘܘ ܬܠܡܝ̈ܕܐ ܕܡܪܝ ܐܕܝ. ܘܗܕܝܢܐ ܫܘܠܛܢܐ ܪܘܚܢܐ ܓܘ ܒܝܬ ܟܘܚܐ. ܒܬܪ ܒܐܬܝܐ ܝܠܗ ܐܒܪܣ، ܝܗܘܐ ܚܕ ܡܢ ܚܙܡܢ̈ܐ ܩܘܪܒܐ ܕܡܪܬܝ ܡܪܝܡ. ܐܘ ܐܒܪܣ ܝܗܘܐ ܚܕ relative، ܝܥܢܝ ܚܕ ܚܙܡܐ ܪܒܐ ܩܘܪܒܐ ܕܡܪܬܝ ܡܪܝܡ. ܥܒܕ ܠܗ، ܝܗܘܕܝܐ ܝܗܘܐ ܗܠܒܬ، ܥܒܕ ܠܗ ܗܘܐ ܠܗ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܡܢ ܒܬܪ ܡܢܗ ܐܬܐ ܠܗ ܐܒܪܗܡ ܕܩܫܩܪ. So ܐܢܝ ܦܛܪܝܪ̈ܟܐ ܩܕܡܝ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܕܝܠܢܐܝܬ، ܡܪܝ ܐܓܝ، ܡܪܝ ܡܪܝ، ܡܪܝ ܐܒܪܣ، ܐܢܝ ܝܗܘܘ ܝܗܘܕܝ̈ܐ ܒܓܢܣܐ. ܐܢܝ ܕܢܘܒܠ ܠܗܘܢ ܠܩܕܡܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܗܝܡܢܘܬܐ ܡܫܝܚܝܬܐ، ܐܘܦ ܙܐ ܛܒܝܥܘܬܐ ܥܠ ܗܝܡܢܘܬܐ ܝܢ ܐܘܡܬܢܝܘܬܐ ܝܗܘܕܝܬܐ. ܕܝܠܢܐܝܬ ܐܢܝ ܐܨܠܢ ܫܡܐ ܕܐܫܘܪ ܐܠܗܐ ܠܐ ܒܥܝ ܫܡܥܝ ܗܘܘ ܠܗ. ܘܥܒܕ ܠܗܘܢ ܡܣܠܐ ܐܚܪܢܐ. ܢܝܫܐ ܗܡܙܡܬܝ ܝܠܗ ܦܛܪܝܪܟܐ ܩܕܡܝܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܝܗܘܐ ܡܢ ܓܢܣܐ ܝܗܘܕܝܐ. ܒܬܪ ܗܕܐ ܦܛܪܝܪܟܐ ܕܡܕܢܚܐ ܕܐܬܘܪ̈ܝܐ ܗܘܐ ܠܗܘܢ ܡܢ ܓܢܣܐ ܥܪܒܝܐ، ܡܢ ܓܢܣܐ ܡܘܓܘܠܝܐ، ܝܗܘܕܝܐ ܡܘܕܟܪܐ ܠܝ، ܡܘܕܝ ܓܢܣܐ ܐܚܪܢܐ ܗܘܝܐ ܝܢܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܣܒܒ it was universal church. ܝܗܘܐ ܥܕܬܐ ܩܬܘܠܝܩܝܬܐ. ܐܚܢܢ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܫܡܗ ܩܕܡܝܐ ܝܠܗ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܐ ܕܡܕܢܚܐ ܕܐܬܘܪ̈ܝܐ. ܚܕ ܫܡܐ ܪܒܐ ܝܪܝܟܐ. ܐܝܢܐ ܟܐ ܓܕܡܚ ܠܗ، ܟܐ ܐܡܪܚ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܝܢܐ ܫܡܗ ܐܨܠܝܐ ܝܠܗ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܐ ܕܡܕܢܚܐ ܕܐܬܘܪ̈ܝܐ. ܥܕܬܐ ܩܕܝܫܬܐ ܣܒܒ ܝܠܗ ܦܝܫܬܐ ܡܩܘܕܫܬܐ، ܡܫܘܬܐܣܬܐ ܒܕܐܢܝ ܫܠܝܚ̈ܐ ܩܕܡܝ̈ܐ ܕܡܫܝܚܐ. ܩܬܘܠܝܩܐ ܡܥܢܝܐ ܝܗܘܐ universal. ܠܐ ܝܗܘܐ ܐܚܟܝ ܐܫܘܪ̈ܝܐ ܓܘܗ، ܐܝܬ ܗܘܐ ܡܠܬ̈ܐ ܐܚܪ̈ܢܐ ܓܘܗ. ܐܕܝ ܝܠܗ ܥܕܬܐ ܩܬܘܠܝܩܐ ܕܪܘܡܐ ܕܝܗ. ܘܕܐܬܘܪ̈ܝܐ، ܣܒܒ ܐܬܘܪ̈ܝܐ ܒܪܝܐ ܠܗܘܢ ܐܗܐ ܥܕܬܐ، ܘܠܐ ܕܝܗ ܝܠܗ ܓܘ ܐܚܢܢ ܐܬܘܪ̈ܝܐ. ܡܢ ܒܬܪ ܡܪܝ ܐܒܪܣ ܒܬ ܐܬܐ ܡܪܝ ܐܒܪܗܡ ܩܕܡܝܐ ܕܩܫܩܪ، ܒܬܪ ܕܐ ܡܪܝ ܝܥܩܘܒ. ܐܘܐ ܡܪܝ ܝܥܩܘܒ ܝܗܘܐ ܚܕ relative ܝܢ ܚܙܡܐ ܕܝܘܣܦ ܢܓܪ، ܒܒܐ ܐܪܥܢܝܐ ܕܡܪܢ ܝܫܘܥ ܡܫܝܚܐ. ܝܗܘܐ ܛܠܝܒܐ ܕܡܪܬܝ ܡܪܝܡ ܝܘܣܦ ܠܐ ܝܠܗ؟ ܐܘܐ ܝܥܩܘܒ ܝܗܘܐ ܚܙܡܐ ܩܘܪܒܐ ܕܝܘܣܦ. ܡܢ ܒܬܪ ܝܥܩܘܒ ܩܕܡܝܐ ܒܬ ܐܬܐ ܠܗ ܥܒܕ ܡܫܝܚܐ، ܡܢ ܒܬܪ ܡܢܗ ܐܚܘܢ ܕܐܒܘܗ، ܐܚܘܢ ܕܐܒܘܗ ܡܥܢܐ ܐܚܘܢܐ ܕܒܒܗ، ܐܚܘܢ ܕܐܒܘܗ، ܐܒܐ ܝܠܗ ܒܒܐ، ܐܚܘܢ ܝܠܗ ܐܚܘܢܐ. ܫܡܗ ܝܗܘܐ ܫܢܬܐ 205 ܗܠ 220. ܐܚܘܢ ܕܐܒܘܗ، ܒܬܪ ܒܬ ܐܬܐ ܠܗ ܫܚܠܘܦܐ ܕܩܫܩܪ، ܒܬܪ ܦܦܐ ܒܪ ܓܓܝ، ܫܡܥܘܢ ܒܪ ܨܒܥ̈ܐ، ܫܗܕܘܣܬ، ܒܪ ܫܡܥܝܠ، ܒܬܪ ܕܐܢܝ ܬܠܬܐ ܦܛܪܝܪ̈ܟܐ ܦܝܫ ܠܗܘܢ ܩܛܝܠܐ، assassin ܕܥܒܝܕܐ ܒܫܘܠܛܢܐ ܦܪܣܝܐ، ܬܘܡܪܙܐ، ܩܝܘܡܐ، ܐܝܣܚܩ، ܐܚܝ، ܝܘܐܠܗܐ ܩܕܡܝܐ، ܡܥܢܐ، ܚܪܒܘܟܬ، ܝܢ ܟܪܒܘܟܬ، ܕܕܝܫܘ، ܐܘ ܚܙܡܐ ܕܝܝ، ܒܬ ܐܬܐ ܠܗ ܫܢܬܐ 421 ܕܕܝܫܘ، ܡܪܝ ܕܕܝܫܘ، ܒܒܝ، ܝܢ ܒܒܘ، ܐܩܩ، ܒܒܝ، ܫܝܠܐ، ܢܪܣܝ، ܐܠܝܫܥ، ܦܘܠܘܣ، ܝܘܣܦ، ܬܩܪܝܒܐ ܚܙܩܝܐܝܠ، ܝܫܘܥ ܩܕܡܝܐ ܐܪܙܢܝܐ، ܡܢ ܦܢܝܬܐ ܕܐܪܙܢܝܐ ܝܗܘܐ، ܣܒܪܝܫܘܥ ܩܕܡܝܐ ܓܪܡܩܝܐ، ܐܢܐ ܫܡܢ̈ܐ ܦܢܝܬܐ ܡܕܝܢܬܐ ܝܠܗ، ܓܝܘܪܓܝܣ ܝܢ ܓܪܝܓܘܪ ܦܪܬܝܐ، ܐܘ ܓܢܣܐ ܦܪܣܝܐ، ܝܫܘܥ ܬܪܝܢܐ، ܝܩܪܐ ܠܗ ܓܕܠܝܐ، ܝܢ ܕܥܪܒܝܐ، ܐܘ ܝܫܘܥ ܬܪܝܢܐ ܝܗܘܐ ܥܪܒܝܐ ܒܓܢܣܐ، ܡܕܐ ܝܩܪܐ ܠܗ ܝܫܘܥ ܬܪܝܢܐ ܓܕܠܝܐ، ܒܬܪ ܐܬܐ ܠܗ ܡܢ ܒܬܪ ܡܢܗ ܡܪܝ ܐܡܗ، ܝܫܘܥ ܬܠܝܬܝܐ ܓܕܝܘܝܐ، ܓܝܘܪܓܝܣ ܩܕܡܝܐ، ܝܘܚܢܢ ܩܕܡܝܐ ܒܪ ܡܪܬܐ ܝܩܪܝ ܗܘܘ ܠܗ، ܚܢܢܝܫܘܥ ܩܕܡܝܐ، ܝܘܚܢܢ ܬܪܝܢܐ ܝܩܪܝ ܗܘܘ ܠܗ، ܝܘܚܢܢ ܓܪܒܐ، ܒܬܪ ܒܬ ܐܬܐ ܠܗ ܨܠܝܒܐ ܙܟܐ، ܦܬܝܘܢ، ܐܘܐ، ܣܘܪܢ، ܝܥܩܘܒ ܬܪܝܢܐ، ܚܢܢܝܫܘܥ، ܕܐܗܐ ܥܕܢܐ monument ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܢܝ ܠܗ ܓܘ China، ܝܗܘܐ ܚܘܬ ܡܫܬܐܠܢܘܬܐ ܪܘܚܢܝܬܐ ܕܡܪܝ ܚܢܢܝܫܘܥ. ܒܬܪ ܡܢܗ ܒܬ ܐܬܐ ܠܗ ܡܪܝ ܛܝܡܬܐܘܣ ܩܕܡܝܐ، ܐܘ ܡܪܝ ܛܝܡܬܐܘܣ ܩܕܡܝܐ ܝܗܘܐ ܡܢ ܓܝܠܗ، ܐܘ ܩܐ ܓܗܐ ܩܕܡܝܬܐ ܦܘܠܛ ܠܗ ܚܕ newspaper، ܚܕ ܣܦܪܛܒܐ، ܟܐ ܟܬܒ ܗܘܐ ܠܗ ܐܝܟ ܦܛܪܝܪܟܐ، ܫܕܪ ܗܘܐ ܠܗ ܩܐ ܟܠܗ ܗܘܦܪܟܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܓܘܗ ܝܢ ܡܙܝܘܢ ܒܘܬ ܡܢܕܝܢ̈ܐ ܕܩܘܡܐ ܝܢܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܘ ܛܝܡܬܐܘܣ ܩܕܡܝܐ، ܝܫܘܥ ܒܪ ܢܘܢ، ܓܝܘܪܓܝܣ ܬܪܝܢܐ، ܣܒܪܝܫܘܥ ܬܪܝܢܐ، ܐܒܪܗܡ ܬܪܝܢܐ، ܡܪܓܝܐ، ܬܝܕܝܣܝܣ، ܝܢ ܬܝܕܘܪܘܣ، ܒܬܪ ܕܐ ܣܪܓܝܣ، ܣܘܝܐ، ܒܬܪ ܕܐ ܐܢܘܫ ܕܒܝܬ ܓܪܡܐ، ܝܘܚܢܢ ܬܠܝܬܝܐ ܒܪ ܢܪܣܝ، ܝܘܚܢܢ ܪܒܝܥܝܐ، ܝܗܘܐ ܒܪܘܢܐ ܕܐܚܘܢܐ ܕܬܝܕܘܪܘܣ، ܫܡܗ ܩܪܝ ܠܗ، ܝܘܚܢܢ ܕܚܡܫܐ ܒܪ ܐܘܓܪܐ، ܐܒܪܗܡ ܬܠܬܐ ܐܒܪܙܐ، ܥܡܢܘܐܝܠ ܩܕܡܝܐ، ܥܙܪܐܝܠ ܟܪܚܝܐ، ܥܒܕܝܫܘܥ ܓܪܡܩܝܐ، ܡܪܝ ܐܬܘܪܝܐ، ܡܪܝ ܐܬܘܪܝܐ ܡܘܬܒܐ ܫܡܗ، ܝܘܚܢܢ ܝܢ ܐܫܬܐ، ܩܪܝ ܗܘܐ ܫܡܗ ܝܘܐܢܣ، ܝܘܚܢܢ ܕܫܒܥܐ ܒܪ ܢܙܘܟ، ܝܫܘܥܝܗܒ ܪܒܝܥܝܐ، ܐܠܝܐ ܩܕܡܝܐ، ܝܗܘܐ ܡܢ ܕܐܗܐ ܦܢܝܬܐ ܕܬܪܗܢ، ܝܘܚܢܢ ܬܡܝܢܝܐ ܒܪ ܬܪܓܠܐ ܟܐ ܩܪܝ ܗܘܘ ܠܗ، ܣܒܪܝܫܘܥ ܬܠܝܬܝܐ ܒܪ ܙܢܒܘܪ، ܥܒܕܝܫܘܥ ܬܪܝܢܐ ܒܪ ܐܪܣ ܐܬܘܪܝܐ، ܐܘܦ ܡܪܝ ܥܒܕܝܫܘܥ ܬܪܝܢܐ ܟܐ ܩܪܝ ܗܘܘ ܓܢܗ ܥܒܕܝܫܘܥ ܬܪܝܢܐ ܐܬܘܪܝܐ. ܫܢܬܐ ܕܟܡܐ ܗܘܐ؟ ܫܢܬܐ ܕ1072 ܗܠ 1090، ܩܐ 18 ܫܢ̈ܐ ܥܒܝܕܐ ܝܠܗ ܫܘܠܛܢܐ ܪܘܚܢܝܐ. ܡܢ ܒܬܪ ܡܢܗ ܒܐܬܝܐ ܝܠܗ ܡܟܝܟܐ ܒܪ ܫܠܝܡܘܢ، ܐܠܝܐ ܬܪܝ ܒܪ ܡܩܠܝ، ܒܪ ܨܘܡܐ ܒܪ ܓܢܒܪܐ، ܥܒܕܝܫܘܥ ܬܠܝܬܝܐ ܕܝܗܘܐ ܒܪܘܢܐ ܕܐܚܘܢܐ ܕܐܠܝܐ ܬܪܝܢܐ، ܝܫܘܥܝܗܒ ܚܡܝܫܝܐ ܝܗܘܐ ܒܬ ܙܘܕܝ ܒܠܕܝܐ ܡܢ ܕܐܗܐ ܡܕܝܢܬܐ ܕܒܠܕ ܕܝܠܗ ܠܥܠ ܡܢ ܒܓܕܕ، ܐܠܝܐ ܬܠܬܐ، ܐܒܘ ܩܠܝܡ ܟܐ ܩܪܝ ܗܘܘ ܠܗ، ܐܒܘ ܩܠܝܡ، ܝܗܒ ܐܠܗܐ ܬܪܝ ܒܪ ܩܝܘܡܐ، ܣܒܪܝܫܘܥ ܪܒܝܥܝܐ، ܣܒܪܝܫܘܥ ܚܡܝܫܝܐ ܕܒܓܕܕ، ܡܟܝܟܐ ܬܪܝܢܐ، ܕܢܚܐ ܩܕܡܝܐ، ܐܘܐ ܟܐ ܩܪܝ ܗܘܘ ܠܗ ܕܢܚܐ ܥܪܒܝܐ، ܝܗܘܐ ܡܢ ܐܪܒܝܠ، ܝܗܘܐ، ܦܓܠܝܬܘܢ ܠܐ ܝܗܘܐ ܥܪܒܝܐ. ܐܢܐ ܐܪܒܝܠܝܐ ܘܠܐ ܥܪܒܝܐ. ܕܢܚܐ ܩܕܡܝܐ ܐܪܒܝܠܝܐ، ܝܥܢܝ ܡܢ ܐܪܒܝܠ ܝܗܘܐ. ܝܗܒ ܐܠܗܐ ܬܠܝܬܝܐ ܒܪ ܬܘܪܟܝܐ ܩܪܝ ܗܘܘ ܠܗ، ܣܒܒ ܝܗܘܐ ܬܘܪܟܝܐ ܒܓܢܣܐ. ܡܪܝ ܝܗܒ ܐܠܗܐ ܬܠܝܬܝܐ ܒܪ ܬܘܪܟܝܐ. ܬܝܡܬܐܘܣ ܐܪܒܝܠܝܐ ܡܢ ܐܪܒܝܠ ܝܗܘܐ. ܕܢܚܐ ܬܪܝܢܐ، ܕܢܚܐ ܬܠܝܬܝܐ، ܫܡܥܘܢ ܬܠܝܬܝܐ، ܫܡܥܘܢ ܕܐܪܒܥܐ، ܐܠܝܐ ܬܠܬܐ، ܫܡܥܘܢ ܕܚܡܫܐ، ܫܡܥܘܢ ܕܐܫܬܐ، ܐܠܝܐ ܕܚܡܫܐ، ܫܡܥܘܢ ܕܫܒܥܐ، ܝܫܘܥܝܗܒ، ܫܡܥܘܢ ܕܬܡܢܝܐ، ܕܢܚܐ ܫܡܥܘܢ ܕܬܫܥܐ، ܐܘܐ ܟܐ ܩܪܝ ܒܪ ܡܡܐ، ܐܗܐ ܥܕܬܐ ܟܠܕܝܬܐ ܠܐܟܐ ܦܠܛܐ ܝܠܗ. ܝܗܒ ܐܠܗܐ ܫܡܥܘܢ ܕ10، ܕܢܚܐ ܫܡܥܘܢ ܕ11، ܐܠܝܐ ܫܡܥܘܢ ܕ12، ܝܫܘܥܝܗܒ ܫܡܥܘܢ ܕ13، ܝܗܒ ܐܠܗܐ ܫܡܥܘܢ ܕ15، ܕܢܚܐ ܫܡܥܘܢ ܕ15، ܕ14 ܝܗܘܐ، ܝܗܒ ܐܠܗܐ ܫܡܥܘܢ ܝܗܘܐ ܕ14، ܕܢܚܐ ܫܡܥܘܢ ܕ15، ܫܠܝܡܘܢ ܝܢ ܣܘܠܝܡܢ ܫܡܥܘܢ ܕ16، ܡܝܟܐܝܠ ܡܘܚܛܨ ܫܡܥܘܢ ܕ17، ܝܘܢܢ ܝܢ ܝܘܢܐ ܫܡܥܘܢ ܕ18، ܐܒܪܗܡ ܫܡܥܘܢ ܕ19، ܪܘܒܠ ܫܡܥܘܢ ܕ20، ܒܢܝܡܝܢ ܫܡܥܘܢ ܕ21، ܦܘܠܘܣ ܫܡܥܘܢ ܕ22، ܐܝܫܐ ܫܡܥܘܢ ܕ23، ܚܢܢܝܐ ܕܢܚܐ ܪܒܝܥܝܐ، ܡܢ ܫܢܬܐ 1976 ܫܘܪܐ ܠܗ ܡܫܬܐܠܢܐ. ܐܗܐ ܝܗܘܐ ܫܫܠܬܐ ܕܦܛܪܝܪܟܐ ܓܘ ܥܕܬܢ ܝܡܝܬܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܢܐ ܡܪܥܝܬܐ ܐܚܪܢܐ ܕܩܪܝ ܠܝ ܫܡܐ ܕܦܛܪܝܪܟܐ ܦܠܝܛܐ ܝܢܐ، ܓܪܝܫܐ ܝܢܐ ܓܢܝܗܝ ܡܢ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܠܐܟܐ ܘܓܒܘܬܐ ܝܗܒܐ ܠܝ ܩܐ ܟܠ ܕܐܢܐ ܐܪܒܥܐ ܡܪܥܝܬܐ، ܝܢ ܚܡܫܐ ܡܪܥܝܬܐ ܟܡܐ. ܚܕܟܡܐ ܡܢܝܗܝ ܩܡ ܡܟܪܒܝ ܠܢ، ܐܝܢܐ ܐܝܬ ܗܘܐ ܐܚܪܢܐ ܓܘ ܩܡ ܡܚܕܝ ܠܢ. ܓܘ ܕܐܗܐ ܢܘܗܪܐ ܕܝܗܒ ܠܝ ܚܕ ܝܘܡܐ. ܡܢ ܒܕ ܠܐܟܐ ܐܬܚ ܠܚܘܬܡܐ ܕܚܘܪܙܢ ܩܐ ܐܕܝܘܡ ܝܘܡܐ. ܗܘܝܬܘܢ ܒܣܝܡ̈ܐ ܩܐ ܓܫܩܬܘܟܘܢ، ܠܝ ܩܕ ܐܢ ܡܣܠ ܕܝ ܡܩܪܝܐ ܩܕ ܦܪܡܘܝܬܘܢ، ܣܪܥܘܦܝܬܘܢ. ܐܢܐ ܠܐ ܝܢܐ ܩܐ ܓܗܐ ܩܕܡܝܬܐ ܕܐܢܐ ܗܡܙܘܡܐ ܒܘܬ ܕܝܗ، ܒܡܬܚܐ ܕܫܢ̈ܐ ܐܪܝܟܐ ܕܥܒܪ، ܥܒܝܕܢ ܬܢܝܬܐ ܠܕܐܗܐ ܬܫܥܝܬܐ ܫܪܝܪܬܐ ܕܐܘܡܬܐ ܐܬܘܪܝܬܐ، ܩܕ ܬܘܠܕܬܐ ܕܚܕ ܕܝܢܐ ܒܩܝܡܐ ܓܘ ܐܘܡܬܢ، ܥܠܝܡ̈ܢ ܥܠܝܡ̈ܬܢ ܚܕ ܕܠܐ ܝܢܐ ܫܡܝܥܐ ܡܢܕܝܢ̈ܐ، ܫܡܥܝ ܠܗܘܢ، ܣܪܦܝ ܠܗܘܢ، ܕܝܕܥܝ ܫܪܝܪܘܬܐ ܕܐܘܡܬܢ ܐܫܘܪܝܬܐ، ܝܢ ܥܕܬܢ ܝܡܝܬܐ، ܕܐܟܝ ܝܠܗ ܗܘܝܬܐ. ܓܘ ܡܘܕܝ ܐܗܘܠ ܕܥܒܪܬܐ ܝܠܗ. ܓܘ ܡܘܕܝ ܙܘܠܙܐ ܥܒܝܪܐ ܝܢܐ ܐܘܡܬܢ ܘܥܕܬܢ ܝܡܝܬܐ. ܡܘܕܝ ܩܛܠ ܥܡܐ ܩܘܡܐ ܝܢܐ ܠܐܘܡܬܢ. ܡܘܕܝ ܦܘܠܓܐ ܒܪܝܐ ܝܢܐ ܓܘ ܐܘܡܬܢ ܠܐܝܕܬܐ ܕܒܢܝ̈ ܐܘܡܬܢ ܐܫܘܪܝܐ. ܐܢܐ ܡܝܛܪܘܦܘܠܝܛܐ ܘܦܛܪܝܪܟܐ، ܟܠ ܚܕ ܩܐ ܓܢܗ ܓܪܝܫ ܠܗ ܪܫܐ ܕܚܘܠܐ ܩܐ ܓܢܗ، ܚܫܝ ܠܗ ܓܢܗ ܒܘܫ ܗܘܢܢܐ ܡܢ ܐܚܘܢܘ̈ܬܗ ܐܚܪ̈ܢܐ ܥܠܢܐ ܥܕܬܢܝܐ. ܒܪܐ ܩܐ ܓܢܗ ܡܪܥܝܬܐ. ܒܐܘܪܚܐ ܕܐܗܐ ܬܚܡܢܬܐ ܦܪܨܘܦܝܬܐ ܒܪܝܐ ܝܢܐ ܐܢܐ ܦܘܠܓܐ ܓܘ ܕܐܗܐ ܐܘܡܬܐ ܥܫܢܬܐ، ܐܘܡܬܐ ܩܕܝܫܬܐ، ܐܘܡܬܐ ܐܫܘܪܝܬܐ. ܐܝܬ ܠܝ ܐܢܐ ܦܘܠܓܐ ܒܬ ܟܠܝ ܡܢ ܓܘ ܐܘܡܬܢ. ܐܝܢܐ ܠܐ ܝܢ ܗܡܘܢܐ ܡܣܠܐ ܒܬ ܟܠܐ ܓܘ ܐܘܡܬܢ. ܗܠܒܬ ܒܬ ܚܙܚ ܡܢܕܪܫ ܦܘܠܓܐ ܐܚܪܢܐ ܓܘ ܥܕܬܐ ܕܡܕܢܚܐ ܕܐܬܘܪܐ. ܒܢܝ̈ ܐܘܡܬܢ ܐܬܘܪܝܬܐ، ܫܒܩܢܘܟܘܢ ܥܡ ܪܚܡܐ ܕܐܠܗܐ، ܨܠܝܬܘܢ ܨܠܘܬܐ ܩܐ ܐܘܡܬܢ ܐܬܘܪܝܬܐ ܘܩܘܝܡܐ ܕܐܘܡܬܢ ܐܫܘܪܝܬܐ. ܗܠ ܬܡܐ ܒܝܘܡ ܚܕ ܓܗܐ ܐܚܪܬܐ، ܫܒܩܢܘܟܘܢ ܥܡ ܪܚܡܐ ܕܐܠܗܐ. ܦܘܫܘܢ ܒܫܠܡܐ، ܚܝܐ ܐܘܡܬܢ ܐܫܘܪܝܬܐ.